ສາທຸ ພຸດໂທ ທຳໂມ ສັງໂຄ ພຸດໂທ ທຳໂມ ສັງໂຄ ຈະເລີນພອນ. ສາທຸ ພຸດໂທ ທຳໂມ ສັງໂຄ ພຸດໂທ ທຳໂມ ສັງໂຄ ຈະເລີນພອນ. ສາທຸ ຈະເລີນພອນ ຍາດໂຍມ ໂຍມພໍ່ ໂຍມແມ່ ໂຍມພີ່. ສາທຸ ຈະເລີນພອນ ຍາດໂຍມ ໂຍມພໍ່ ໂຍມແມ່ ໂຍມພີ່. ເທັດ ເທັດ ເທັດ. test test. ສາທຸ ໃນຄ່ຳຄືນນີ້ ດຽວຟັງພາບ ແລະ ສຽງກ່ອນເນາະ. ທົດສອບ ທົດສອບ ພຸດໂທ ພຸດໂທ ໄດ້ຍິນໄໝເນາະ? ໃນຄ່ຳຄືນນີ້ ຂໍນອບນ້ອມຄຸນພະລັດຕະນະໄຕ, ຂໍຖວາຍຄວາມເຄົາລົບ ເຄົາລົບພໍ່ແມ່ຄູບາອາຈານ ແລະ ກໍຈະເລີນພອນຄະນະສາຍບຸນສາຍຍາຕິທຳໃນຄ່ຳຄືນນີ້. ມື້ນີ້ອາດຕະມາພາບ ພະລິນ ສຸຈິດໂຕ ກໍຈະໄດ້ມາບັນຍາຍໃນລາຍການທຳມະ ເພຈພະລິນ ສຸຈິດໂຕ ຊຶ່ງມີຜູ້ຕິດຕາມ ນະ ຂະນະຕອນນີ້ ເວລານີ້ 1,980,000 ກວ່າຄົນເນາະ ຕີຊະ 1,900,198 ຖ້ານອກນັ້ນຄືເຟສປອມເດີ ຄືເພຈປອມ. ກໍມື້ນີ້ກໍຖືວ່າເປັນໂອກາດດີຍາມດີ ຢ່າງທີ່ພະອາຈານໄດ້ເລົ່າເນາະວ່າ ທຸກຄ່ຳຄືນພະອາຈານກໍຊິໄດ້ມາໃຫ້ທຳມະກັບອອກຕົນຍາດໂຍມ, ມາໃຫ້ທຳມະກັບໂຍມພໍ່ໂຍມແມ່ໂຍມພີ່ ຜູ້ໃຝ່ບຸນໃຝ່ກຸສົນໃຝ່ສິນໃຝ່ທຳ. ທຳມະໃນຄ່ຳຄືນນີ້ກະແບບງ່າຍໆ ໂຍມ, ໃຊ້ຊີວິດໃຫ້ມີຄວາມສຸກ, ໃຊ້ຊີວິດໃຫ້ມີຄວາມຫວັງ, ເດີນຊ້າໆ ແຕ່ມີເປົ້າໝາຍ, ເດີນຊ້າໆ ແຕ່ບໍ່ຖິ້ມເປົ້າໝາຍ. ຂໍທັກທາຍຄະນະສາຍບຸນສາຍຍາຕິທຳເນາະ, ດຽວພະອາຈານທັກທາຍກ່ອນ. ໃຊ້ຊີວິດໃຫ້ມີຄວາມຫວັງ, ເດີນຊ້າໆ ພາບ ແລະ ສຽງເປັນຈັ່ງໃດແດ່ເນາະ? ສຽງຊັດເຈນດີບໍ່? ເດີນຊ້າໆ ແຕ່ບໍ່ຖິ້ມເປົ້າໝາຍ. ຂໍທັກທາຍຄະນະສາຍບຸນສາຍຍາຕິທຳເນາະ, ດຽວພະອາຈານຂໍເບິ່ງພາບ ແລະ ສຽງກ່ອນເດີ. ຈະເລີນພອນ ໂຍມພໍ່ໂຍມແມ່ໂຍມພີ່ ຍາຕິທຳຍາດໂຍມໃນຄ່ຳຄືນນີ້ ວ່າຟັງຢູ່ທາງໃດເນາະ? ວ່າໂຍມພໍ່ໂຍມແມ່ໂຍມພີ່ທ່ານໃດ ຟັງຢູ່ໃສ? ຈະເລີນພອນ. ໃນຕອນນີ້ ຂະນະນີ້ ຂໍເຊັກພາບ ແລະ ສຽງເດີ. ໂຍມພໍ່ໂຍມແມ່ ໂຍມສາຄອນ ຜ.ອ. ສາຄອນ ຝາກກົດຕິດຕາມໂຍມ ຜ.ອ. ສາຄອນແດ່ເດີ ຍາຕິທຳຍາດໂຍມເນາະ. ຕອນນີ້ມີຜູ້ຕິດຕາມເທົ່າໄຫຼແລ້ວ ໂຍມສາຄອນ? ໂຍມແມ່ສຸວະມານ ໂຍມແມ່ສຸວະມານ ໂອ້ ຄົນຕິດຕາມເຍອະແລ້ວນະ. ໂຍມບຸນຈັນ ໂຍມກຸ້ງ ພໍ່ນ້ອງ ພໍ່ນ້ອງອະໄລນີ້? ໂອ້ ດຽວຂໍຂະຫຍັບເຂົ້າມາໜ້ອຍໆໜຶ່ງ. ໂຍມພຸງ ໂຍມຈະຮູນ ໂຍມຈະຮູນ ໂຍມແວ່ນ ໂຍມແວ່ນ ກາບນະມັດສະການຄັບອາຈານ. ເອົ້າ ເປັນຈັ່ງໃດລະ ໂຍມແວ່ນ? ໂຍມແວ່ນທີ່ຢູ່ອ່າງທອງໃຊ່ໄໝ? ເປັນຍັງໄງ ໄດ້ຂ່າວວ່າເລີກກັບແຟນ ຫຼືຍັງໄມ່ໄດ້ເລີກນີ້ນະ? ສາທຸ ເປັນກຳລັງໃຈໃຫ້ເດີ. ໂຍມປານທິບຈາກເພັດບູລີ, ໂຍມແວ່ນ ກາບນະມັດສະການຄັບພະອາຈານ. ສາທຸ ຈະເລີນພອນ. ໂຍມບຸນທະວີ ໂຍມຈອມຈັນ ໂຍມດາວ ດາວດວງໄທ ໂຍມຢູ່ເມືອງກາສີ ໂຍມຈ້ອງ ໂຍມຈ້ອງ ໂຍມວັນ ໂຍມວັນວົງ ໂຍມຈັນ ໂຍມຈັນ ນາຍເພັນ ສາທຸ. ໂຍມແມ່ເມດຕາ ໂຍມແມ່ຊີລັດດາ ຈາກອຳເພີທ່າສາລາ ຈັງຫວັດນະຄອນສີທຳມະລາດ. ຄົນຕາຍນີ້. ແລ້ວກະໂຍມແມ່ສີກະຮ່ວມບຸນກັບພະອາຈານຕະຫຼອດ ອະນຸໂມທະນາບຸນເດີ. ໂຍມແມ່ໜູລັກ ໂຍມແມ່ໜູລັກ ບຸນເສີດ ໂຍມຟັງຈາກຊຽງດາ ເມືອງໄຊເສດຖາ ນະຄອນຫຼວງວຽງຈັນ ໂຍມແມ່ແກ້ວເນາະ ໂຍມແມ່ແກ້ວຕາບໍ ບອກໃຫ້ຄົນຕິດຕາມໂຍມແມ່ໜ່ອຍ. ສາທຸ ໂຍມແມ່ສຸວະມານ ເອົາ ກົດຕິດຕາມແມ່ສຸວະມານແດ່ເດີ ໂຍມແມ່ສຸວະມານເນາະ ຈາກຈັງຫວັດມະຫາສາລະຄາມນີ້. ນະຄອນປະຖົມ ປະເທດໄທ ໂຍມສົມພິດ ໂຍມແມ່ສຸພິດເຂົ້າມາຟັງບ້າງໄໝເນາະ ຊ່ວງນີ້. ໂຍມເນາະ ໂຍມນິດາວັນ ນິດາວັນ ໂຍມແມ່ທັບ ກາບນະມັດສະການໂຍມແມ່ທັບຈາກຈຽງໃໝ່ ຕິດຕາມສວດມົນທຸກຄືນນະເຈົ້າ ສາທຸ ຈະເລີນພອນ. ໂຍມລຽງເຫຣີ ໂຍມລຽງ ໂຍມຈ້ອງ ໂອ້ ເໝືອນວ່າພະອາຈານຈະແສບຕາບໍ ໄຟມັນສະຫວ່າງເກີນໄປເນາະ ແສງໄຟມັນສ່ອງຕາ ແສງທຳມັນສ່ອງໃຈ. ອ້າວ ສາທຸ ຈະເລີນພອນເດີ. ທັກທາຍຍາດໂຍມສັກນິດສັກໜ່ອຍ ກໍຈະໄດ້ບັນຍາຍທຳມະ. ຊ່ວງນີ້ພະອາຈານກໍຈະໄດ້ໄລຟ໌ສົດຄົນດຽວເນາະ. ໂຍມແມ່ລານ ໂຍມແມ່ລານນະ ສາທຸ. ກາບນະມັດສະການພະອາຈານ ຢູ່ສົມສະຫງ່າຝົນຕົກ ຝົນຕົກບໍ່ ຈັກລະເດີ ຂ້ອຍບໍ່ໄດ້ຢູ່ສົມສະຫງ່າໃດ ຂ້ອຍຢູ່ວັດປ່າບຸນນະລິນໃດ ບ້ານນາຍາງໄປໄດ້. ໂຍມອ້າຍປໍ ແລ້ວກໍໂຍມແມ່ໆພີ່ໆເນາະ. ເອ ແສງໄຟຫຼອດນີ້ມັນແຍງຕາເນາະ. ໂຍມພີ່ບຸນຊູບອກວ່າຄົນຕິດຕາມຜົມໜ່ອຍ. ດຽວພະອາຈານຈະໃຫ້ຖອຍນິດໜຶ່ງ ແສງໄຟຈະໄດ້ໄມ່ແຍງຕາ. ອຶບ ຈຳຫຼືຍັງນີ້? ຕຶບ ຕຶບ ຕຳແລ້ວ ຕຳແລ້ວ. ໂອ້ຍ ໂອ້ຍ ເອ ຍັງແຍງຢູ່ຄືເກົ່າເນາະ. ເອົາ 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 ສ່ຳນີ້ແລ້ວວະ. ເອີ ຍັງແຍງຕານິດໜຶ່ງ. ເອົາ ແມ່ ຫຼືວ່າເຮົາຕ້ອງຕ່ຳລົງອີກ? ປຶບ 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 ແປັບໜຶ່ງນະ. ໂຍມແມ່ໆ ໂຍມແມ່ໆພີ່ໆ ບອກວ່າໃຫ້ຍາດໂຍມຍາດຕິທຳຕິດຕາມຜົມໜ່ອຍ. ຜົມກໍຢາກຈະມີຄົນຕິດຕາມ. ຈາກນະຄອນສະຫວັນ ນະຄອນສະຫວັນ ສາທຸຈະເລີນພອນ. ຈາກໃສອັນນີ້ນະ? ໂອ້ ດຽວເອົາເຂົ້າໃກ້ໆກ່ອນ. ນະຄອນສີທຳມະລາດ ນະຄອນສະຫວັນ. ຜົມຈາກສີສະເກດ ໂຍມຈາກສີສະເກດ ໂຍມແກ້ວປັນຍາ ໂຍມແມ່ສຳລອງ ໂຍມເນນຄຳ ຫົວເນນຄຳກໍມາ ຍາຍ ຈາກອຸດຕະລະດິດ ແລ້ວກໍໂຍມແມ່ທຳມາ ສາທຸ. ໂຍມແມ່ໆພີ່ໆຫຼາຍຄົນກໍເຂົ້າມາແລ້ວເນາະ. ກໍຂໍທັກທາຍຍາດໂຍມກ່ອນວ່າ ຊ່ວງນີ້ພະອາຈານກໍຊິໄດ້ໄລຟ໌ສົດຜູ້ດຽວໄດ໋ ເພາະວ່າໄລຟ໌ສົດກັບລູກເນນຕອນຫົວແລງ ຕອນແລງໆກໍພາລູກໂຍມລູກເນນສວດມົນພາວະນາ. ພໍພາສວດມົນພາວະນາເສັດຮຽບຮ້ອຍ ກໍຊິໄດ້ມາບັນຍາຍທຳມະໃນຊ່ອງເພຈ ເພາະວ່າຍາດໂຍມຫຼາຍຄົນທັກວ່າ ໂອ້ຍ ອາຈານ ຢາກໃຫ້ອາຈານມາໄລຟ໌ສົດແບບຄົນດຽວ ຈະໄດ້ທັກທາຍແບບສະໜຸກໆເໝືອນເດີມ. ແຕ່ກ່ອນກະໄລຟ໌ສົດຄົນດຽວໄດ໋ເນາະ. ໂອ້ ອອກຕົນຍາດໂຍມກໍເຂົ້າມາຕິດຕາມປຶບປັບປຶບປັບຂຶ້ນເນາະ. ໂຍມອຸໄທວັນ ສາທຸ ໂຍມອຸໄທວັນ ໂຍມເພັດ ທວງປັນຍາ ສາທຸ ແນ່ ໂຍມພໍ່ ໂຍມແມ່ ໂຍມພີ່ ຄະນະສາຍບຸນ ຍາດຕິທຳກໍທະຍອຍກັນເຂົ້າມາ. ໂຍມແມ່ພາ ທຳສັນເທຍ ຈາກໂຄລາດ ນີ້ ສາທຸຈະເລີນພອນ. ໂຍມນ້ອຍ ໄດ້ຂ່າວວ່າໂຍມນ້ອຍມີໂຊກຕັ້ງແສນກວ່າບາດເນາະ ສາທຸ. ໂຍມແມ່ເດືອນກໍມີໂຊກເນາະ. ໂຍມແມ່ສົມພອນ ແມ່ສົມພອນ ພຸດທະກັນລະຍາ ສາທຸ ກາບນະມັດສະການ. ໂຍມອານັນ ໂຍມອານັນບອກວ່າກາບນະມັດສະການ ບ້ານໂພນປ່າເປົ້າ ໂຍມບັງອອນ ແລ້ວກໍໂຍມແມ່ພອນພັນ ໂຍມແມ່ພອນພັນ ໂຍມແມ່ສຳລອງ ເປັນຍັງໄງບ້າງເນາະ ຊ່ວງນີ້ສຸຂະພາບ? ສະຫວັດດີພີ່ນ້ອງທາງ ສປປ ລາວ ຄ່າ ນະຄະ. ສາທຸ. ໂຍມແມ່ເມດຕາຍັງໄມ່ເລີກງານເລີຍ ໂຍມແມ່ເມດຕາບອກວ່າສາທຸ. ອະນຸໂມທະນາສາທຸບຸນກັບໂຍມແມ່ເມດຕາເນາະ ຮັບເປັນເຈົ້າພາບທອງຄຳ 1 ບາດ ຮັບເປັນເຈົ້າພາບທອງຄຳ 1 ບາດ ໃນງານຫົດສົງພະອາຈານໃນວັນທີ 9 ນີ້ເນາະ ອະນຸໂມທະນາບຸນເນາະ. ຊຶ່ງງານຫົດສົງກໍເປັນປະເພນີຂອງທາງຝັ່ງລາວ ຫຼືວ່າທາງຝັ່ງອີສານເດີ ໂຍມພໍ່ໆແມ່ໆພີ່ໆເດີ ງານຫົດສົງເນາະ. ມື້ນີ້ຊິມາທຳຄວາມຮູ້ຈັກ ງານຫົດສົງສັກເລັກສັກນ້ອຍເນາະ. ບາງຄົນກໍຍັງບໍ່ເຂົ້າຈິດເຂົ້າໃຈ ບາງຄົນກໍບໍ່ເຂົ້າໃຈວ່າ ເອະ ງານຫົດສົງນີ້ເປັນຈັ່ງໃດ? ໂຍມຈາກປາຈີນ ໂຍມເພັດ ສາທຸ ຈະເລີນພອນ ໂຍມຕິ່ມ ໂຍມຕຶ້ມ ໂຍມຕິ່ມ ອັນນີ້ ງານຫົດສົງເຖລາພິເສກ ອາຈານຕິດຕາມຕະຫຼອດ ໂຍມ ສາທຸ ງານຫົດສົງເຖລາພິເສກແບບລາວ ໂຍມຍາຍນ້ອງອາໂປ ນີ້ ໂຍມແມ່ກໍຍັງຕິດຕາມພະອາຈານຕະຫຼອດນະ. ແຕ່ກ່ອນກໍ ໂອ້ ໂຍມແມ່ນ້ອງອາໂປກໍອຸປະຖາກພະອາຈານ ກໍເປັນຄົນຊຽງໃໝ່ ສາທຸ ຈຽງໃໝ່ ຈຽງນູ້ນແຫຼະ ໂຍມພິພິທັກ ໂຍມພິພິທັກ ແລ້ວກໍໂຍມແມ່ພອນພັດນະຈ້າ ສາທຸ ຈະເລີນພອນ ເຈຍິງ ເຈຍິງ ໂຍມນິດດາວັນ ສາທຸ ງານຫົດສົງເຖລາພິເສກແບບລາວ ຫຼືວ່າພິທີຫົດສົງເຖລາພິເສກ ເປັນພິທີສຳຄັນໃນພະພຸດທະສາສະໜາ ຝ່າຍເຖລະວາດຂອງ ສປປ ລາວ ອອກຕົນຍາດໂຍມ ໃຊ້ເພື່ອສະແດງຄວາມເຄົາລົບ ແລະ ຍົກຍ້ອງພະພິກສຸຜູ້ພັນສາສູງ ຫຼື ພະເຖລາ ຫຼື ພະເຖລາຜູ້ຊົງສິນຊົງທຳ ຖືເປັນງານບຸນໃຫຍ່ ຖືວ່າເປັນງານບຸນໃຫຍ່ເນາະ ທີ່ໄດ້ເຮັດໄດ້ທຳ ມີຄວາມສັກສິດ ແລະ ຄວາມງົດງາມຕາມແບບລ້ານຊ້າງ ປະເພນີ ເອີ້ນວ່າປະເພນີ ອອກຕົນຍາດໂຍມ ເອີ້ນວ່າປະເພນີອັນດີງາມຂອງ ສປປ ລາວ ຮີດຄອງປະເພນີອັນດີງາມກໍຮັກສາໄວ້ເນາະ. ຄວາມເປັນມານີ້ຍາວນານ ອອກຕົນຍາດໂຍມ ມີມາຕັ້ງແຕ່ປູ້ນ ຕັ້ງແຕ່ສະໄໝຄັ້ງພຸດ ຕັ້ງແຕ່ສະໄໝພຸ້ນລະ ຫຼາຍຮ້ອຍປີເນາະ ບໍ່ແມ່ນສະໄໝຄັ້ງພຸດທະການ ຫຼາຍຮ້ອຍປີຊື່ໆ ເປັນແບບພື້ນເມືອງລາວ ແລ້ວກະທັງ ສ່ວນຫຼາຍກໍຈະມີທັງລາວ ທັງຝັ່ງລາວ ທັງຝັ່ງອີສານເນາະ ມີການຫົດສົງ ການຫົດການສົງ ເປັນການຍົກຍ້ອງພໍ່ແມ່ຄູບາອາຈານ ເປັນການເຄົາລົບນັບຖືພໍ່ແມ່ຄູບາອາຈານ. ບາງຄົນຢາກຂຶ້ນຢາກຊັ້ນ ຢາກເລື່ອນຊັ້ນຕຳແໜ່ງ ກະເອົາມາຫົດມາສົງ ຕາມຄວາມເຊື່ອເນາະ. ເພາະສະນັ້ນແລ້ວ ອອກຕົນຍາດໂຍມທັງຫຼາຍ ພິທີຫົດສົງເນາະ ພິທີຫົດສົງກໍຈະມີແບບທາງຝັ່ງອີສານ ແລະກະຝັ່ງ ສປປ ລາວ ເພາະວ່າຄົນລາວຊາວພຸດເນາະ ກໍຈະມີພິທີຫົດສົງພໍ່ແມ່ຄູບາອາຈານ ຍົກຍ້ອງພໍ່ແມ່ຄູບາອາຈານ. ສ່ວນຫຼາຍພິທີນີ້ຈະມີທາງຝັ່ງ ສປປ ລາວ ແລະກະຈະມີພິທີທາງຝັ່ງອີສານເນາະ. ກໍຫຼາຍຄົນ ຫຼາຍຄູ່ຫຼາຍຄົນກໍຈະເຫັນຜູ້ເຖົ້າຜູ້ແກ່ ພໍ່ແມ່ຄູບາອາຈານເພິ່ນພາເຮັດພາທຳ ກໍຈະມີລາບເງິນລາບຄຳ ເຂົາເອີ້ນວ່າມີເລື່ອນຊັ້ນເນາະ ເລື່ອນຊັ້ນກໍຍາສົມເດັດ ຍາຊາ ຍາຄູ ຍາທ່ານ ຍອດແກ້ວ ຍອດຄຳ ຫຼັກຄຳ ກໍວ່າກັນໄປ ຕາມທີ່ຜູ້ເຖົ້າຜູ້ແກ່ ພໍ່ແມ່ຄູບາອາຈານເພິ່ນພາເຮັດພາທຳ. ອັນນີ້ກໍຄືການຍົກຍ້ອງພໍ່ແມ່ຄູບາອາຈານ ຍົກຍ້ອງເຄົາລົບນັບຖື ເປັນກຳລັງຈິດກຳລັງໃຈໃຫ້ພໍ່ແມ່ຄູບາອາຈານ. ບັດນີ້ກໍຈະມີລາບເງິນລາບຄຳ. ລາບເງິນລາບຄຳຄືຫຍັງ? ລາບເງິນລາບຄຳກໍຄືເປັນການເພື່ອທີ່ຈະໃຊ້ໃນການຫົດການສົງ. ບັດນີ້ເພິ່ນໄດ້ຈາກການລາບເງິນລາບຄຳ ເພິ່ນກໍນຳໄປສ້າງໄປສາ ນຳໄປເຮັດໄປທຳ ໄປສ້າງໄປສາ ໄດ້ປ່ຽນຈາກລາບຄຳນັ້ນມາເປັນການສ້າງສາພັດທະນາວັດວາໃຫ້ຈະເລີນ. ຫົດສົງນີ້ນະ ອອກຕົນຍາດໂຍມ ກໍຈະມີພໍ່ແມ່ຄູບາອາຈານ ພະເຖລານຸເຖລະ ພໍ່ແມ່ຄູບາອາຈານຜູ້ຫຼັກຜູ້ໃຫຍ່ ມາເປັນປະມຸກ ມາເປັນປະທານໃຫ້ ມາເປັນປະມຸກ ມາເປັນປະທານຄືຫຍັງ? ຄືສູດພຸດທະມົນ. ຄືສົມມຸດວ່ານະ ບາງພໍ່ແມ່ຄູບາອາຈານກໍສວດລາສະໂຕ ສວດໂຍຈັກຂຸມາ ສວດສຳພຸດເທ ສວດນະໂມເມ ບາງພໍ່ແມ່ຄູບາອາຈານສາຍ ແຕ່ລະສາຍເນາະ ເພິ່ນກໍສວດ ບາງສາຍກໍສວດພຸດທະມົນ ບາງສາຍກໍສວດເຈັດຕຳນານ ບາງສາຍກໍສວດມົງຄຸນ ກໍແລ້ວແຕ່ຖະໜັດ ພໍ່ແມ່ຄູບາອາຈານເພິ່ນຂຶ້ນອົງນຳ. ຢ່າງທາງສ່ວນຫຼາຍທາງ ສປປ ລາວນີ້ຈະສວດລາສະໂຕວາ ໂຈຣະໂຕວາ ມະນຸດສະໂຕວາ ອະມະນຸດສະໂຕວາ ແລ້ວກໍທາງຝັ່ງອີສານເນາະ ກໍສວດນະໂມເມ ພຸດທະເຕສະສາ ລະຕະນະຕະຍະທຳເມກະເຕສະ ປະສິດທິປະສິດເທວະ ນາຣາຍະປະລະເມ ກໍສວດໄປ. ອັນນີ້ຄືແລ້ວແຕ່ພໍ່ແມ່ຄູບາອາຈານເພິ່ນຂຶ້ນ ເພິ່ນຂຶ້ນສຳນອງສຳນຽງ ເພິ່ນຂຶ້ນບົດສວດ. ການຫົດການສົງນີ້ຖືວ່າເປັນນ້ຳພຸດທະມົນ ນ້ຳພຸດທະມົນຄືຫຍັງ? ນ້ຳທີ່ພໍ່ແມ່ຄູບາອາຈານໄດ້ຕັ້ງຈິດອະທິຖານ ໄດ້ຕັ້ງຈິດອະທິຖານ ໄດ້ສວດມົນ ຖ້າພາສາບ້ານເຮົາເອີ້ນວ່າເປົ່າມົນໃສ່ນັ້ນລະ ໂຍມພໍ່ໂຍມແມ່ໂຍມພີ່ ໄດ້ເປົ່າມົນໃຫ້ເປັນນ້ຳສັກສິດ ໃຫ້ເປັນນ້ຳເຂັ້ມນ້ຳຂັງ ອາບແລ້ວຫາຍປ່ວຍຫາຍໄຂ້ ອາບແລ້ວຢູ່ດີມີແຮງຕາມຄວາມເຊື່ອເນາະ. ມີການຫົດການສົງນ້ຳສັກສິດ ສົງກໍຄືແບບວ່າສົງອາບນັ້ນລະ ສົງແລ້ວກໍອາບລ້າງສະສິ່ງທີ່ບໍ່ດີ ສິ່ງທີ່ບໍ່ຈົບບໍ່ງາມອອກຈາກຈິດຈາກໃຈ ອອກຈາກເນື້ອຈາກກາຍ ຊຳລະລ້າງສິ່ງທີ່ສົກກະປົກທາງຈິດທາງໃຈ ຊຳລະລ້າງໃຫ້ມັນອອກ ໃຫ້ມັນຕົກໄປ ຕົກໄປນຳປີເກົ່າ ຕົກໄປນຳສິ່ງທີ່ບໍ່ດີ ໃຫ້ມັນສະ ໃຫ້ມັນລ້າງອອກໄປ. ອັນນີ້ຄືຫົດສົງອາບ ກໍຄືພາສາບ້ານເຮົາເອີ້ນວ່າອາບນັ້ນດອກ. ພິເສກ ບາດນີ້ ພິເສກແມ່ນຫຍັງລະ? ພິເສກ ຫຼືວ່າການເຈີມ ການຍົກຍ້ອງຢ່າງເປັນທາງການ ກໍຈະມີພະຜູ້ຫຼັກຜູ້ໃຫຍ່ມາອ່ານ ຜູ້ຫຼັກຜູ້ໃຫຍ່ ພະຜູ້ຫຼັກຜູ້ໃຫຍ່ມາອ່ານ ໃຫ້ຄາລະວາດຍາດໂຍມ ໃຫ້ອອກຕົນຍາດໂຍມໄດ້ຮັບໄດ້ຮູ້ ໃຫ້ພໍ່ແມ່ຄູບາອາຈານ ໃຫ້ຄົນທີ່ມາຮ່ວມງານນັ້ນໄດ້ຮູ້ວ່າ ງານເຖລາພິເສກ ງານຫົດສົງນີ້ ຈາກໝ່ອມກໍເປັນສົມເດັດ ຈາກສົມເດັດກໍເປັນຍາຊາຍາຄູ ກໍວ່າກັນໄປ ໄດ້ຮູ້ ເອີ້ນມາ ຜູ້ຫຼັກຜູ້ໃຫຍ່ຄົນກໍເອີ້ນມາ ເອີ້ນມາຮັບມາຮູ້ນຳກັນວ່າ ອ້າວ ໄດ້ເລື່ອນຊັ້ນຕຳແໜ່ງລະເດີ ກໍປະມານນີ້ລະ ໂຍມພໍ່ໂຍມແມ່ໂຍມພີ່. ອັນນີ້ກໍຄືທາງທຳເນາະ ກໍທາງທຳກໍຄືທາງຮີດເກົ່າຄອງເດີມ ພໍ່ແມ່ຄູບາອາຈານເພິ່ນໄດ້ເຮັດໄດ້ພາ ໄດ້ສ້າງໄດ້ສາ ໄດ້ສືບທອດປະເພນີອັນດີງາມ ໃນການຫົດການສົງ. ລັກສະນະພິທີແບບທາງ ສປປ ລາວ ນີ້ນະ ໂຍມພໍ່ໂຍມແມ່ໂຍມພີ່ ຈະຮັກສາຮີດເກົ່າຄອງເດີມ ຮັກສາຮີດເກົ່າຄອງເດີມໄວ້. ພິທີມີຄວາມລຽບງ່າຍ ບາງພິທີນະ ລຽບງ່າຍແຕ່ສັກສິດ ແລະ ເນັ້ນບັນຍາກາດອັນງົດງາມ. ເຫັນບໍ່ ອອກຕົນຍາດໂຍມ ຄົນລາວຊາວພຸດເນາະ ບໍ່ວ່າແຕ່ເປັນຜູ້ຍິງ ບໍ່ວ່າແຕ່ເປັນຜູ້ຊາຍ ບ່ຽງຜ້າແມ່ນບໍ່? ເຂົ້າວັດເຂົາວ່າບ່ຽງຜ້ານຸ່ງສິ້ນ ບ່ຽງຜ້ານຸ່ງສິ້ນ ແລ້ວກໍນຸ່ງຜ້າຖົງ ພາສາໄທເອີ້ນວ່ານຸ່ງຜ້າຖົງ ພາສາລາວເອີ້ນວ່ານຸ່ງສິ້ນ ບ່ຽງຜ້າບ່ຽງແພ ເຂົ້າມາງົດງາມ. ບາງຄົນກໍເກົາຜົມເນາະ ບາງຄົນກໍເກົາຜົມ ໃສ່ຊຸດຂາວ ໂອ້ຍ ງົດງາມ ເຫັນແລ້ວເປັນຈັ່ງໃດ? ສະອາດຫູສະອາດຕາ ເຫັນແລ້ວສະອາດຫູສະອາດຕາ ສະອາດຈິດສະອາດໃຈ ເພາະວ່າໄດ້ເຫັນບັນຍາກາດພີ່ນ້ອງຊາວລາວ ບັນຍາກາດຄືຢ່າງທາງຝັ່ງໄທເນາະ ກໍຈະໃສ່ສົ້ງໃສ່ກາງເກງ ໃສ່ກະໂປງເຂົ້າວັດເຂົ້າວາ ອັນນັ້ນກໍເປັນປະເພນີເຂົາເຈົ້າ. ແຕ່ທາງ ສປປ ລາວເນາະ ທາງຝັ່ງລາວເຮົາກໍຈະເປັນຈັ່ງໃດ? ຖ້າໃສ່ກາງເກງໃສ່ສົ້ງເຂົ້າວັດນີ້ ໂອ້ຍ ເຂົາບໍ່ໃຫ້ໃສ່ຮອດບາດພຸ້ນແຫຼະ. ຍ້ອນຫຍັງ? ຍ້ອນວ່າບໍ່ແມ່ນປະເພນີ. ປະເພນີຂອງຄົນລາວຄືໃສ່ສິ້ນ ບ່ຽງຜ້າ ເກົາຜົມເຂົ້າວັດເນາະ ຄືເຂົ້າໄປສະຖານທີ່ອັນສັກສິດ ເຂົ້າໄປໃນສະຖານທີ່ອັນສຳຄັນ ເຂົ້າໄປສະຖານທີ່ພໍ່ແມ່ຄູບາອາຈານຢູ່. ບໍ່ມີໄດ໋ວ່າສິ້ນເຫຼືອເສື້ອບໍ່ພໍນະ. ບາງສະຖານທີ່ເນາະ ກໍ ອັນນີ້ເຮົາກໍຮູ້ກັນ ບາງສະຖານທີ່ ບາງບ່ອນບາງອື່ນຫັ້ນນະ ເຮົາກໍສິ້ນເຫຼືອເສື້ອບໍ່ພໍ ໂອ້ຍ ໃສ່ກາງເກງສັ້ນໆ ໃສ່ສົ້ງສັ້ນໆ ໃສ່ເໜັບກະຕຽວເຂົານີ້ ໂອ້ຍ ບໍ່ຄືແລ້ວແມ່ນບໍ່ ໂຍມພໍ່ໂຍມແມ່ໂຍມພີ່? ກໍຕ້ອງໃສ່ແຕ່ງງົດງາມ. ຄືແບບການຫົດສົງນີ້ນະ ໂຍມພໍ່ໂຍມແມ່ໂຍມພີ່ ກໍຈະມີຫຼາຍແບບຫຼາຍວິທີ ຂ້າພະເຈົ້າກໍຊິອະທິບາຍຕາມລຳດັບໃຫ້ ກໍອາດຈະບາງພໍ່ແມ່ຄູບາອາຈານເພິ່ນກໍຮູ້ແລ້ວ ແຕ່ບາງພໍ່ແມ່ຄູບາອາຈານເພິ່ນກໍ ກະແປກດີເນາະ ບໍ່ເຄີຍເຫັນ ບໍ່ເຄີຍຮູ້ ເລື່ອງລາວມັນເປັນຈັ່ງໃດ ຢາກຟັງບໍ່? ຖ້າຜູ້ໃດຢາກຟັງ ຝາກຄອມເມັນແດ່ ໂຍມພໍ່ໂຍມແມ່ໂຍມພີ່ ຝາກຄອມເມັນພະອາຈານມາ ເພາະວ່າຕອນນີ້ພະອາຈານກຳລັງໄລຟ໌ສົດຢູ່ເນາະ ໂຍມພໍ່ໂຍມແມ່ໂຍມພີ່ກໍກຳລັງເຂົ້າມາ ຕອນນີ້ 500-600 ຄົນແລ້ວເຂົ້າມາ. ໜຶ່ງນີ້ ການຕຽມສະຖານທີ່ ການຕຽມສະຖານທີ່ນີ້ສຳຄັນ ໂຍມພໍ່ໂຍມແມ່ໂຍມພີ່ ເພາະວ່າຕ້ອງມີຫຍັງ? ມີກອງ ມີກອງອັດຖະບໍລິຂານ ມີກອງອັດຖະບໍລິຂານ ມີບ່ອນຫົດ ບ່ອນນັ່ງ ບ່ອນພໍ່ແມ່ຄູບາອາຈານມາສູດ ສະຖານທີ່ນີ້ສຳຄັນ. ນີ້ ຢ່າງນີ້ກໍໂຍມພໍ່ສົມບູນ ໂຍມແມ່ຂັນກາບ ໂຍມພໍ່ວັນໄຊ ໂຍມແມ່ເພັດສະຫວັນ ໂຍມອ້າຍເພັດ ແລ້ວກໍໂຍມແກ້ວ ຕຽມສະຖານທີ່ ເຈົ້າພາບເນາະ ສາມຄົນນີ້ກໍເຈົ້າພາບຫຼັກ ແລະກໍຍັງມີອອກຕົນຍາດໂຍມສົມທົບທຶນ ກໍມີຫຼາຍຄົນຢູ່ທີ່ເປັນເຈົ້າພົງເຈົ້າພາບຫຼັກ ແລະກໍເຈົ້າພົງເຈົ້າພາບສຳຮົງສຳຮອງ ເຈົ້າພາບເສີມ ຢ່າງອອກຕົນຍາດໂຍມ ໄດ້ມາຮ່ວມກັນ. ສະຖານທີ່ນີ້ສຳຄັນ, ຕຽມສະຖານທີ່. ຕອນນີ້ກໍຄູບາອາຈານ ອ້າຍຈົວ ອ້າຍເນນ ກໍກຳລັງຕຽມສະຖານທົ່ງສະຖານທີ່, ຈັດຮ່າງຫົດ. ຮ່າງຫົດກໍຄືຫຍັງ? ຮ່າງທີ່ຢອດນ້ຳໃສ່ແລ້ວໃຫ້ໄດ້ຫົດໄດ້ສົງນະ, ຮ່າງຫົດນີ້, ຮ່າງຫົດຮ່າງສົງນີ້. ແທ່ນສຳລັບຫົດສົງນີ້ ພະອາຈານກໍກຳລັງໃຫ້ອ້າຍຈົວ ອ້າຍເນນ ກຳລັງຕຽມສະຖານທົ່ງສະຖານທີ່, ຕົກແຕ່ງດ້ວຍດອກໄມ້ໂຍມ, ຕົກແຕ່ງດ້ວຍດອກໄມ້ທູບທຽນປະດັບປະດາ, ຕົກແຕ່ງດ້ວຍດອກໄມ້ທູບທຽນປະດັບປະດາໃຫ້ງົດໃຫ້ງາມ, ໃຊ້ບາສີຜ່ານດອກໄມ້ແບບລາວນີ້. ໃຊ້ບາສີຜ່ານ, ດຽວກໍຈະມີພິທີບາສີ ຂວັນເອີຍ ຂວັນເອີຍ ມາເດີ ຂວັນເອີຍ ນີ້ ມີ. ພໍ່ແມ່ຄູບາອາຈານເພິ່ນກໍຊິໄດ້ໃຫ້ພໍ່ພາມ ຫຼືວ່າໝໍພອນມາ, ຂັນອັນນີ້ແມ່ນຂັນໄມ້ຈັນ, ໂຕກອັນນີ້ແມ່ນໂຕກໄມ້ຈັນ, ຂັນອັນນີ້ມັນຂັນໄມ້ແກ້ວ, ຕົກແຕ່ງແລ້ວຈະໄດ້ຍໍມາ ນີ້ ເອີ້ນຂວັນແດ່. ຂວັນເຈົ້າຢູ່ໃສກະໃຫ້ມາ, ຕິດຢູ່ປ່າຄ້າກະໃຫ້ມາ, ຕິດຢູ່ທົ່ງໄຮ່ທົ່ງນາກະໃຫ້ມາ, ມາເຢີຂວັນເອີຍ, ເອີ້ນຂວັນມານະ, ເຂົາເອີ້ນວ່າພິທີບາສີສູ່ຂວັນໃຫ້. ແລ້ວກໍຈະມີນ້ຳອົບນ້ຳຫອມ ຫຼືນ້ຳມົນທີ່ໃສ່ໃນຂັນເງິນຂັນທອງ, ຂັນເງິນຂັນທອງໃຫ້ຕົກແຕ່ງໃຫ້ສວຍໃຫ້ງາມ ໄດ້ຍົກມາ. ອອກຕົນຍາດໂຍມ, ຢ່າງຂອງໂຍມພໍ່ໂຍມແມ່ໂຍມພີ່ກໍຊິໄດ້ເຮັດລາບເງິນລາບຄຳມາ. ບັດນີ້ອາລາທະນາຫົດສົງ, ບັດນີ້ອາລາທະນາພະສົງ, ອາລາທະນາພະສົງກໍຈະມີຈະເລີນພຸດທະມົນ. ເບື້ອງຕົ້ນນີ້ແມ່ນຫຍັງກ່ອນຮູ້ບໍ່? ອອກຕົນຍາດໂຍມ, ເບື້ອງຕົ້ນນີ້ຕ້ອງ ມະຍັງ ພັນເຕ ວິສຸງ ວິສຸງ ລັກຂະນາທາຍະ ຕິສະລະເນນະ ສະຫະ ປັນຈະສີລັງ ຍາຈາມະ ນີ້ ຮັບສິນຫ້າກ່ອນ. ອັນດັບແລກນີ້ ອອກຕົນຍາດໂຍມມານີ້ ຮັບສິນຫ້າ. ເພາະວ່າຫຍັງ? ຕ້ອງມີສິນ ຕ້ອງມີທຳ. ພະເຈົ້າພະສົງກະ ນະໂມຕັດສະ ພຸດທັງ ທຳມັງ ປານາຕິປາຕາເວ ຈົນຮອດເສັດຮຽບຮ້ອຍ. ຮັບສິນຮັບພອນເສັດຮຽບຮ້ອຍ ພະສົງກໍຈະໄດ້ອາລາທະນາ. ບາດນີ້ຍາດໂຍມກໍອາລາທະນາແດ່ ອາລາທະນາມົງຄົນນະ ວິປະຕິປະຕິປະຫາຍະເດີ. ເສັດຮຽບຮ້ອຍ ພະເຈົ້າພະສົງກໍໄດ້ສວດ ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ພະເຈົ້າພະສົງ ຄືພະອາຈານເວົ້າແລ້ວ ເພິ່ນກໍຊິໄດ້ສວດໄຊຍະມົງຄົນຄາຖາ ບົດລັດຕະນະສູດ ກໍວ່າກັນໄປ ຍານີທະພູຕານີ ຍາມາຄະຕານີ ກໍສູດກັນໄປຈົນຮອດນະໂມເມ ຈົນຮອດລັດຕະນານຸພາເວນະ ລັດຕະນະທຳມານຸພາເວນະ ຈົນຮອດພະວັນຕຸສັບ ຈົນຮອດໄຊຍັນໂຕຫັ້ນນະ. ກະສີດນ້ຳມອກນ້ຳມົນ ກໍວ່າກັນໄປຕາມຄວາມເຊື່ອພໍ່ແມ່ຄູບາອາຈານ. ບາດນີ້ພິທີຫົດສົງນີ້ນະ ໂຍມພໍ່ໂຍມແມ່ ພິທີຫົດສົງນີ້ ກໍຫຼາຍຄົນກໍວ່າ ໂອ້ ຕັ້ງຈິດຕັ້ງໃຈ ເອົານ້ຳອົບນ້ຳຫອມ ເຄື່ອງອົບເຄື່ອງຫອມແບບນ້ຳຫວານ ນ້ຳທີ່ແບບເປັນສິລິມົງຄົນນະມາ. ແຕ່ສະໄໝນີ້ທັນສະໄໝ ເອົານ້ຳດື່ມນ້ຳປະປາ ເອົານ້ຳດື່ມເອົານ້ຳປະປາ ເພາະວ່າຫຍັງ? ພົບມາງ່າຍ. ສະໄໝກ່ອນນີ້ມີນ້ຳອົບນ້ຳຫອມໃດ໋ ໂຍມພໍ່ໂຍມແມ່ໂຍມພີ່ ມີນ້ຳອົບນ້ຳຫອມ ນ້ຳຂີ້ມິ້ນ ນ້ຳຫວານ ນ້ຳໃບຄູນ ນ້ຳໝາກຄູນ ນ້ຳຫວານຫັ້ນແຫຼະ ເອົາມາຫົດມາສົງພໍ່ແມ່ຄູບາອາຈານ. ແຕ່ສະໄໝນີ້ງ່າຍເນາະ ນຳພະເຖລະເນາະ ເຖລະຂຶ້ນນັ່ງ ກໍຈະໄດ້ມີພິທີນີ້ກະແຫ່ກ່ອນ. ກ່ອນອື່ນນະ ອອກຕົນຍາດໂຍມ ກໍຊິມີແຫ່ເອິກເຢິກເຢິກເຢິກ ໂອ້ ຂຶ້ນແຫ່ສະແໜນ ຖ້າພາສາບ້ານເຮົາເອີ້ນວ່າສະແໜນເນາະ ອັນອາສະນະນັ່ງສູງໆຫັ້ນນະ ກໍຊິມີຄົນມາຫາມໄດ໋ ບາດນີ້ ສີ່ຄົນຫາມ ສາມຄົນແຫ່ນະ ສາມຄົນ ສີ່ຄົນແຫ່ແລ້ວ ໂອ້ ເປີດໂປງລາງ ເປີດສຽງພອກສຽງພິງ ຕິງແນວໆ ຕິງແນວໆ ບາງຄົນກໍໃສ່ກະປອກ ແຕ່ງໜ້າທາຕາມາຢ່າງດີ ມາເຕັ້ນ ສຽງພິນສຽງກອງ ໂອ້ຍ ມ່ວນ ອອກຕົນຍາດໂຍມ ກໍຊິໄດ້ນຳພະເຖລະ ພໍ່ແມ່ຄູບາອາຈານຂຶ້ນອາສະນົງອາສະນະ ແຫ່ອ້ອມ ຖ້າມີສິມກໍແຫ່ອ້ອມສິມ ຖ້າມີເຈດີກໍແຫ່ອ້ອມເຈດີ ແຕ່ຂອງພະອາຈານນີ້ຍັງບໍ່ທັນມີເຈດີ ຍັງບໍ່ທັນມີສິມ ຍັງບໍ່ທັນມີຫຍັງ ກໍແຫ່ຕາມຖະໜົນຫົນທາງນັ້ນລະເນາະ ໂຍມພໍ່ໂຍມແມ່ໂຍມພີ່ເນາະ ກໍແຫ່ຕາມແບບສະບາຍໆນີ້. ບັດນີ້ຍາດໂຍມຄະນະສັດທາ ຫົດນ້ຳອົບນ້ຳຫອມ ຫຼືວ່າ ເຄື່ອງທີ່ມີແຕ່ງກາຍດ້ວຍຄວາມນອບນ້ອມ ກໍຊິໄດ້ແຫ່ຕາມກົ້ນຕາມຫຼັງພໍ່ແມ່ຄູບາອາຈານໄດ໋ ບາດນີ້ ແຫ່ຍ່າງເປັນຕາມຂະບວນນະ. ບາງຄົນກໍມີຕົ້ນມີກັນ ບາງຄົນກໍມີເຄື່ອງໄຫວ້ທູບທອກທູບທຽນ ດອກມອກດອກໄມ້ ກໍແຫ່ເປັນສາຍນີ້ນະ. ບາງຄົນເນາະ ກໍບາງພື້ນທີ່ກໍຊິມີໃດ໋ ມີເຄື່ອງບາຊົງບາສີ ຄືພະອາຈານບອກຫັ້ນນະ ແຫ່ໄປຕາມເປັນຂະບວນການເນາະ. ບາດນີ້ອອກຕົນຍາດໂຍມເສັດຮຽບຮ້ອຍ ກໍຊິມີການກ່າວມຸທິຕາ ກ່າວມຸທິຕາ. ມຸທິຕາຄືຫຍັງ? ຄືຄວາມຍິນດີ ຄວາມຍິນດີ. ແລ້ວກໍຈະມີພິທີຕົວແທນເນາະ ຕົວແທນຈະເປັນພໍ່ພາມກໍດີ ເປັນຄູບາອາຈານກໍດີ. ສະໄໝນີ້ຈະເນັ້ນພໍ່ແມ່ຄູບາອາຈານ ມີຕົວແທນກ່າວຄຳສະແດງຄວາມຍິນດີເຄົາລົບນະ ກ່າວຄວາມສະແດງຍິນດີເຄົາລົບວ່າ ເອົາເດີ ພະອັນນັ້ນພະອັນນີ້ ຄູບາອາຈານອັນນັ້ນອັນນີ້ເດ້ ເພິ່ນກໍກ່າວຫັ້ນນະ. ແລ້ວກໍຈະມີການຍົກຍ້ອງຄຸນງາມຄວາມດີຂອງພະເດ້ ຍົກຍ້ອງຄຸນງາມຄວາມດີວ່າສ້າງຄຸນງາມຄວາມດີ ສ້າງສາທາລະນະປະໂຫຍດອັນໃດອັນໃດມາເດ້. ແລ້ວກໍຖວາຍປັດຈຸປັດໄຈ ຖວາຍປັດຈຸປັດໄຈໄສຍະທຳ ໂຍມພໍ່ໂຍມແມ່ໂຍມພີ່. ບາດນີ້ກໍກ່າວ ອິມານິ ປັດຈະຍະທະນານິ ສັບປະລິວາຣານິ ປະຕິຄັນຫັນຕຸ ອັມຫາກັງ ທີຄະລະຕັງ ຫິຕາຍະ ສຸຂາຍະ. ຂ້າພະເຈົ້າທັງຫຼາຍ ຂໍນ້ອມຖວາຍຈະຕຸປັດໄຈເຄື່ອງໄສຍະທຳ ທະລະປັດປັດໄຈ ຈີວອກຈີວອນ ຜ້າໄຕຈີວອນ ເຄື່ອງໃຊ້ຂອງສອຍທີ່ຈຳເປັນ ແລະ ຖວາຍປັດໄຈຕາມກຳລັງຊັບກຳລັງສັດທາໃຫ້ແກ່ພະສົງອົງຄະເຈົ້າ. ນີ້ ຖວາຍປັດຈຸປັດໄຈ ກໍຢ່າງໂຍມພໍ່ສົມບູນ ໂຍມແມ່ຂັນກາບ ໂຍມພໍ່ວັນໄຊ ໂຍມແມ່ເພັດສະຫວັນ ຫຼືວ່າໂຍມອ້າຍເພັດ ໂຍມແກ້ວ ແລ້ວກໍມີຜູ້ມີຈິດສັດທາຢ່າງຂອງໂຍມແມ່ເມດຕາ ໂຍມແມ່ເດືອນ ກໍຮັບເປັນເຈົ້າພາບທອງຄຳ ຖວາຍທອງຄຳ ແລ້ວກໍແມ່ຄຳພວງນີ້ ບໍລິສັດໂພສີຮຸ່ງເຮືອງ. ຕອນນີ້ຟັງຢູ່ບໍ່ນໍນີ້? ຜູ້ໃດຟັງຢູ່ ຝາກກົດໜຶ່ງ ກົດໄລ ກົດແຊແດ່ເດີ ອອກຕົນຍາດໂຍມເດີ. ເພາະວ່າຕອນນີ້ພະອາຈານກຳລັງໄລຟ໌ສົດຢູ່ ແລ້ວກໍຍັງມີແມ່ບົວຄຳນີ້ ແມ່ບົວຄຳກໍຊິຖວາຍນະ ແມ່ບົວຄຳ ແລະກະໂຍມພໍ່ໂຍມແມ່ໂຍມພີ່ໃດ ຄະນະສາຍບຸນສາຍຍາດຕິທຳ ດຽວພະອາຈານກະຊິໄດ້ຈົດຊື່ຈົດສຽງໄວ້ ໂຍມແມ່ແກ້ວດວງໃຈ ໂຍມແມ່ແມວ ແລະກະຄະນະສາຍບຸນສາຍຍາດຕິທຳ ວ່າຜູ້ໃດຜູ້ໃດໄດ້ມາ ໂຍມແມ່ວັນຊອກວັນແສງເບິ່ງວ່າ ແລ້ວກໍອອກຕົນຍາດໂຍມຜູ້ມີຈິດສັດທາ ໂຍມແມ່ແອກະຖວາຍນີ້ ແມ່ແອກະຊິຖວາຍທອງຄຳ 1 ສະຫຼຶງບໍ່ 1 ຫຸນບໍ່ ອັນນີ້ລະບໍ່ແນ່ໃຈ ແລະກະອອກຕົນຍາດໂຍມກະຊິຖວາຍມາຕາມເລື້ອຍໆ ຖ້າຜູ້ໃດທີ່ລາຍຊື່ລາຍສຽງ ພະອາຈານເອີ່ຍຊື່ເອີ່ຍສຽງບໍ່ທົ່ວບໍ່ເຖິງ ກໍຕ້ອງຂໍອະໄພ. ແມ່ອອກແໜມກໍຊິຖວາຍໄດ໋ນີ້ ແມ່ອອກແໜມກໍຊິຖວາຍລາບເງິນເນາະ ແລ້ວກໍຍັງມີອອກຕົນຍາດໂຍມຜູ້ມີຈິດສັດທານັ້ນແຫຼະ. ຈຸດເດັ່ນແບບລ້ານຊ້າງນີ້ກໍມີພິເສດເນາະ ແບບລ້ານຊ້າງຄືສະໄໝລາວດັ້ງເດີມ ອອກຕົນຍາດໂຍມ ມີການໃຊ້ຜ້າບາສີຜູກແຂນ ເພີ່ມຄວາມເປັນສິລິມົງຄົນ ເພີ່ມຄວາມເຂັ້ມຄວາມຂັງ ກໍຊິມີສຽງແຄນພ້ອມໃດ໋ ມີດົນຕີແບບບັນເລງແບບບ້ານໆ ສຽງພິນນັ້ນລະ ແລະ ການແຕ່ງກາຍແບບພື້ນເມືອງລາວແບບງົດງາມ ອອກຕົນຍາດໂຍມ ມີການຄົບງັນແບບອົບອຸ່ນ ເປັນກັນເອງ ແລະ ກໍຈະມີການ ຜູ້ໃດຊິຖວາຍລາບເງິນລາບຄຳ ອອກຕົນຍາດໂຍມທ່ານໃດຢາກຈະຖວາຍລາບເງິນລາບຄຳ ກໍດຽວຊິຂຽນຊື່ຂຽນສຽງໄວ້ ພະອາຈານກໍຊິໄດ້ມາອ່ານຍ້ອນຫຼັງເນາະ. ບາດນີ້ອານິສົງ ບາດນີ້ອອກຕົນຍາດໂຍມບາງຄົນກໍຮູ້ແລ້ວວ່າເປັນຈັ່ງໃດຈັ່ງໃດເນາະ. ໂຍມສົມພິດ ສາທຸ ເຈົ້າພາບຄ່າ ໂຍມສົມພິດ ຢູ່ປະເທດໄທ ແລ້ວກໍອອກຕົນຍາດໂຍມກໍຊິຖວາຍເປັນປັດຈຸປັດໄຈເຄື່ອງໄສຍະທຳເນາະ ກໍດຽວກໍຊິອ່ານຊື່ອ່ານສຽງຍ້ອນຫຼັງ. ບາດນີ້ອານິສົງຜົນບຸນເດ້ລະ ບາດນີ້ໂຍມພໍ່ໂຍມແມ່ໂຍມພີ່ ອານິສົງຜົນບຸນນີ້ໄດ້ຜົນຈາກການສະແດງຄວາມກະຕັນຍູກະຕະເວທີຕໍ່ພໍ່ແມ່ຄູບາອາຈານ ເສີມສິລິມົງຄົນ ອາຍຸວັດທະນະສຸຂະພາບນະ ສຸຂະພາບ ສຸຂະພາບນີ້ ອະທິຖານນີ້ ແລະກໍເຊື່ອວ່າຈະໄດ້ຮັບພອນຄວາມລຸ້ງຄວາມເຮືອງ ໄດ້ຮັບພອນໃຫ້ເປັນສິລິມົງຄົນ ນີ້ລະອອກຕົນຍາດໂຍມທັງຫຼາຍ. ຄຳກ່າວ ບາງຄົນກໍວ່າ ໂອ້ ອາຈານ ຂ້ານ້ອຍນີ້ນະ ຢາກຮູ້ຢາກເຫັນຢາກໄປຮ່ວມ ຫຼາຍຄົນໃດ໋ຊິມາຮ່ວມນະ ຫຼາຍຄົນໃດ໋ຊິມາຮ່ວມນະ ອອກຕົນຍາດໂຍມ. ມາຮ່ວມໃນພິທີຂອງເຖລາພິເສກ ຫຼືວ່າການຫົດການສົງໃນຄັ້ງນີ້. ຫຼາຍຄູ່ຫຼາຍຄົນກໍວ່າ ໂອ້ ຂ້ານ້ອຍນີ້ນະ ອາຈານເອີຍ ຢາກມາຮ່ວມພິທີນຳພະອາຈານ ມາຮ່ວມບຸນຮ່ວມກຸສົນ ຮ່ວມບຸນຮ່ວມບາລະມີກັບພໍ່ແມ່ຄູບາອາຈານ ກໍສາທຸຍໍມືນຳເນາະ ໂຍມພໍ່ໂຍມແມ່ໂຍມພີ່. ພະອາຈານຊິເລົ່າສູ່ຟັງ ເລົ່າສູ່ຟັງ ມີເລື່ອງໜຶ່ງໃນສະໄໝຕອນທີ່ພະອາຈານຢູ່ກັບຍາພໍ່ຍາຕາຄູບາອາຈານ ເພິ່ນເຮັດພິທີຫົດພິທີສົງ ກໍມີອອກຕົນຍາດໂຍມເນາະ ກໍມີຈິດສັດທານີ້ແຫຼະ. ແຕ່ກ່ອນພະອາຈານກໍຍັງເປັນພະນ້ອຍ ພະໜຸ່ມເນນນ້ອຍ ຫຼືຍັງເປັນສາມະເນນນ້ອຍ ກໍຢູ່ນຳພໍ່ແມ່ຄູບາອາຈານ ເພິ່ນກໍຖາມວ່າ ໂອ້ ຈົວລິນ ແຕ່ກ່ອນນະຍັງເປັນຈົວ ເພິ່ນວ່າ ເປັນຈັ່ງໃດຈົວລິນ ເຈົ້າຊິບວດຈັກປີຈັກພັນສາ ວ່າຊັ້ນ. ພະອາຈານກໍເລີຍຕອບວ່າ ໂອ້ ສາທຸ ຍໍມືອາຈານ ຍາພໍ່ເອີຍ ຂ້ານ້ອຍນີ້ກໍບວດຕາມມີຕາມເກີດນີ້ລະ ບຸນວາສະໜາຂ້ານ້ອຍຮອດໃສກໍຮອດຫັ້ນ. ບາດນີ້ເພິ່ນກໍຖາມ ບາດນີ້ ນີ້ ຂ້ອຍນີ້ນະ ໄດ້ຫົດເປັນສົມເດັດ ເປັນຍາສາ ເປັນຍາຄູແລ້ວໃດ໋ ເຂົາເຈົ້າຖວາຍທອງຄຳມາເທົ່ານັ້ນບາດເທົ່ານີ້ບາດ. ເພິ່ນກໍວ່ານີ້ ຖວາຍທອງຄຳຂ້ອຍມານີ້ ເຈົ້າພາບນີ້ເພິ່ນໃສ່ມາ 5 ບາດນີ້. ໂອ້ ສະໄໝແຕ່ກ່ອນເນາະ 5 ບາດກັບທອງຄຳ 5 ບາດກັບເທົ່າໃດໜຶ່ງ ບາດລະ 3-4 ລ້ານນະ 5 ບາດກັບເທົ່າໃດລ້ານນະ ໂຍມພໍ່ໂຍມແມ່ໂຍມພີ່ ກໍປະມານ 20 ລ້ານ 4-5 ລ້ານ 10 ລ້ານ 20 ລ້ານ ປະມານນີ້ແຫຼະ. ແຕ່ກ່ອນທອງຄຳມັນບໍ່ແພງເດ້ເນາະ ໂຍມພໍ່ໂຍມແມ່ໂຍມພີ່. ຄູ່ມື້ນີ້ ໂອ້ຍ ທອງຄຳແພງໆ. ພະອາຈານຍັງຖາມວ່າ ໂອ້ ແມ່ກາບ ແມ່ກາບພໍ່ບຸນໃສ່ເທົ່າໃດກໍໄດ້ ຕາມກຳລັງຊັບກຳລັງສັດທາ ຖ້າໃສ່ເທົ່າໃດ ພະອາຈານລູກກໍຊິໄດ້ເອົາມາສ້າງປະຕູໂຂງ ເພາະວ່າພະອາຈານກຳລັງຊິສ້າງປະຕູໂຂງເດ້ ວາງແຜນວ່າໄດ້ຈາກການຫົດການສົງໃນຄັ້ງນີ້ ພະອາຈານກໍຊິສ້າງປະຕູຄອກປະຕູໂຂງໄດ໋ ໂຍມແມ່ກາບເອີຍ ໂຍມແມ່ເພັດເນາະ. ພະອາຈານກໍຊິສ້າງປະຕູຄອກປະຕູໂຂງ ຍາດໂຍມທີ່ຖວາຍປັດຈຸປັດໄຈມາງານຫົດງານສົງນີ້ ພະອາຈານກໍຊິນ້ອມເປັນພຸດທະບູຊາ ທຳມະບູຊາ ສ້າງປະຕູໂຂງ ເອົາໄວ້ໃຫ້ເປັນມໍລະດົກຕົກທອດ ເປັນຮີດຄອງປະເພນີອັນດີງາມຂອງປະເທດລາວເຮົາເນາະ ບົນແຜ່ນດິນລາວເຮົານີ້ລະ. ພະອາຈານເວລາລົ້ມຫາຍຕາຍຈາກໄປ ກໍຄືເສຍໄປນຳບໍ່ໄດ້ນະ ການສ້າງການສາ. ບາດນີ້ຍາພໍ່ຍາຕາເພິ່ນກໍຖາມ ບາດນີ້ ໂອ້ ຂ້ານ້ອຍນີ້ ເພິ່ນບອກເພິ່ນເລົ່າໃຫ້ຟັງ ພະອາຈານຟັງວ່າ ໄດ້ 5 ບາດ 6 ບາດ ເຈົ້າພາບເພິ່ນ ແລ້ວກໍອອກຕົນຍາດໂຍມຜູ້ບາດຜູ້ສອງ. ແຕ່ກ່ອນເສດຖະກິດມັນດີເນາະ ການຄ້າການຂາຍ ເງິນຄຳກຳແກ້ວກໍຫາງ່າຍເດ້. ແຕ່ກ່ອນກໍພໍມີຢູ່ມີກິນເດ້ ອອກຕົນຍາດໂຍມຫາເງິນຄຳກໍງ່າຍ. ຄູ່ມື້ນີ້ ໂອ້ຍ ຫາກິນກໍລຳບາກ ອອກຕົນຍາດໂຍມເອີຍ. ບາດນີ້ພະອາຈານກໍເລີຍຖາມວ່າ ເປັນຈັ່ງໃດຍາພໍ່ ໄດ້ຈັກບາດ ວ່າຊັ້ນ. ເພິ່ນກໍເລີຍວ່າ ໂອ້ ຫົດຂ້ອຍນີ້ ຈົວລິນເອີຍ ຈົວລິນເອີຍ ໄດ້ມາ 19 ບາດ 20 ບາດ ເພິ່ນວ່າ ຂອງເຈົ້າພາບເຈົ້າສັດທາໄດ້ 20 ບາດ ແລ້ວກໍອອກຕົນຍາດໂຍມມາຮ່ວມນຳກັນອີກ ທັງລູກທັງຫຼານໄດ້ 30 ບາດ. ໂອ້ 30 ບາດ ຄິດເບິ່ງ 30 ບາດ ແຕ່ກ່ອນນີ້ບາດລະ 5 ລ້ານ 5 6 30 ຈັກບາດລະ ໂຍມພໍ່ໂຍມແມ່ໂຍມພີ່? 5 6 30 ກໍປະມານ 90 ລ້ານເນາະ. ບາດລະ 5 ບາດ ເບິ່ງເດີ ພະອາຈານຂໍອະໄພ ເບິ່ງເດີ ບາດໜຶ່ງ 5 ລ້ານ 10 ບາດກະ 50 ລ້ານ 20 ບາດກະ 100 ລ້ານ 30 ບາດກະ 150 ລ້ານ 150 ລ້ານກີບເນາະ ແຕ່ກ່ອນ. ຄູ່ມື້ນີ້ຄູນເບິ່ງດູ ຖ້າ 30 ບາດ ຄູ່ມື້ນີ້ຈັກຖືກເທົ່າໃດລະ? 7 7 3 21 2 ລ້ານກວ່າບາດພຸ້ນນະ. ປາດຕິໂຕ ບໍ່ໄຫວແລ້ວ 3 7 21 ນະ ຄູ່ມື້ນີ້. ແຕ່ຂອງພະອາຈານນີ້ໄດ້ເທົ່າໃດກໍໄດ້ ເພາະວ່າຫຍັງ? ເຮົານີ້ພໍໃຈໃນສິ່ງທີ່ເຮົາມີ ຍິນດີໃນສິ່ງທີ່ເຮົາໄດ້ ເຮົາກຳລັງຊັບ ກຳລັງສັດທາ ໂຍມພໍ່ໂຍມແມ່ໂຍມພີ່ ຄະນະສາຍບຸນສາຍຍາຕິທຳ ເຂົາເຈົ້າມີສັດທາເທົ່າໃດກໍໄດ້ເທົ່ານັ້ນ. ເພາະວ່າຫຍັງ? ຂຶ້ນກັບບຸນ ຂຶ້ນກັບບາລະມີ ທຸກສິ່ງທຸກຢ່າງນີ້ຂຶ້ນກັບບຸນ ຂຶ້ນກັບບາລະມີ. ເຂົາເຈົ້າຍັງບອກວ່າແຂ່ງຫຍັງແຂ່ງໄດ້ ໂຍມພໍ່ໂຍມແມ່ ແຂ່ງບຸນແຂ່ງວາສະໜາ ແຂ່ງບຸນແຂ່ງບາລະມີນີ້ແຂ່ງບໍ່ໄດ້. ຄົນເຮົານີ້ນະ ຕາຍແລ້ວເກີດ ເກີດແລ້ວຕາຍ ຕາຍແລ້ວເກີດ ເກີດແລ້ວຕາຍ. ຊິແຂ່ງຫຍັງກໍແຂ່ງໄດ້ ແຕ່ຖ້າແຂ່ງບຸນແຂ່ງບາລະມີນີ້ແຂ່ງບໍ່ໄດ້. ແຂ່ງເຮືອແຂ່ງພາຍກໍຍັງແຂ່ງໄດ້ ຂະໜາດແຂ່ງເຮືອແຂ່ງພາຍກໍຍັງມີຜູ້ແພ້ ມີຜູ້ຊະນະ ມີຜູ້ທີສອງ ທີສາມ ທີໜຶ່ງ. ແຕ່ແຂ່ງບຸນແຂ່ງວາສະໜາ ແຂ່ງບາລະມີນີ້ມັນແຂ່ງບໍ່ໄດ້. ພະອາຈານຍັງຢ້ຳເຕືອນສະເໝີວ່າ ພໍໃຈໃນສິ່ງທີ່ເຮົາມີ ຍິນດີໃນສິ່ງທີ່ເຮົາໄດ້. ເຮົາບໍ່ໄປແຂ່ງບຸນ ບໍ່ໄປແຂ່ງບຸນ ບໍ່ແຂ່ງວາສະໜາໃຜ. ໄດ້ເທົ່າໃດກໍເອົາໃນເທົ່ານັ້ນ. ຢ່າງຂອງພະອາຈານນີ້ ໂອ້ ໂຍມພໍ່ໂຍມແມ່ໂຍມພີ່ ມີຈິດສັດທາ ຖວາຍເທົ່າໃດເຮົາກໍເອົາເທົ່ານັ້ນ. ເພາະວ່າຫຍັງ? ເຮົາເປັນຜູ້ຮັບ ເຮົາເປັນຜູ້ຮັບ ຮັບແລ້ວມາເຮົາເອົາມາສ້າງມາສາ. ອອກຕົນຍາດໂຍມເພິ່ນມີຈິດສັດທາເທົ່າໃດກໍໄດ້ເທົ່ານັ້ນ. ຢ່າງຂອງພະອາຈານນີ້ ໂອ້ ອອກຕົນຍາດໂຍມ ຄິດເບິ່ງ ສົມມຸດວ່າຖ້າໄດ້ບາດໜຶ່ງສອງບາດກະ 100 ກວ່າລ້ານລະເດ້. ບາດໜຶ່ງສອງບາດກະ 100 ກວ່າລ້ານນະ. ຄູ່ມື້ນີ້ຄຳແຮງແພງ. ຕອນນີ້ນະມີໂຍມ ພະອາຈານຊິຈົດຊື່ໄວ້ກ່ອນ. ພະອາຈານກໍຊິໄດ້ຈົດຊື່ໄວ້ ໂຍມແມ່ ແບບແປັບໜຶ່ງກ່ອນ ພະອາຈານຈົດຊື່ໄວ້ວ່າ ໂຍມພໍ່ສົມບູນນະ ຂຶ້ນພໍ່ສົມບູນ ໂຍມພໍ່ສົມບູນ ແມ່ກາບ ແມ່ຂັນກ້າ ໃຊ້ຊື່ເຕັມ ແມ່ຂັນກ້າ ເຈົ້າພາບ 1 ບາດ ດຽວຂຽນໄວ້ກ່ອນ 1 ບາດ ສອງ ໂຍມພໍ່ວັນໄຊ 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 ແມ່ເພັດ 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 ຊື່ງ່າຍໆຊະ ແມ່ເພັດ ຈັ່ງຈຳຊື່ດີ ແມ່ເພັດ 1 ບາດ ແລ້ວກໍສາມ ໂຍມແມ່ເມດຕາ ແມ່ເມດຕາ ກໍ 1 ບາດ. ເອະ ເມື່ອຄືນນີ້ພະອາຈານເວົ້າຮອດໃສແລ້ວວະ? ໄດ້ຈັກບາດແລ້ວວະເມື່ອຄືນນີ້? ມີຜູ້ໃດລະອີກບາດໜຶ່ງຫັ້ນເນາະ? ຕອນນີ້ໄດ້ 3 ບາດແລ້ວ. ເອະ ເມື່ອຄືນນີ້ພະອາຈານຍັງເວົ້າ 4 ບາດຢູ່ ຜູ້ໃດອີກວະບາດໜຶ່ງ? ດຽວຊິເບິ່ງວ່າຜູ້ໃດຊິເປັນເຈົ້າພາບບາດໜຶ່ງສອງບາດ ກໍຄ່ອຍວ່າກັນທີຫຼັງເນາະ. ດຽວພະອາຈານຊິອະທິຖານ ຖ້າໄດ້ປັດໄຈຈາກອັນນີ້ນະ ອອກຕົນຍາດໂຍມ ພະອາຈານກໍຊິໄດ້ເອົາມາສ້າງປະຕູໂຂງ ສ້າງຊຸມປະຕູເດີ ໂຍມພໍ່ໂຍມແມ່ໂຍມພີ່. ບາງຄົນວ່າ ໂອ້ ອາຈານ ຂ້ານ້ອຍບໍ່ມີຮອດບາດນີ້ໄດ້ບໍ່? ໂຍມແມ່ແອນະໄດ໋ ແມ່ແອ 1 ສະລຶງໄດ໋ນີ້ ໂຍມແມ່ແອ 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 1 ສະລຶງ ໂຍມແມ່ແອ. ດຽວພະອາຈານກໍຊິທັກຫາໂຍມແມ່ນິພາພ້ອມກັບແມ່ອຳມາລາ ຟັງຢູ່ບໍ່ນໍ ໂຍມແມ່ນິພາ ໂຍມແມ່ອຳມາລາ ແລ້ວກໍແມ່ຄຳພວງເນາະ. ແລ້ວກໍເບິ່ງກ່ອນວ່າຍາດໂຍມຍາດຕິທຳທ່ານໃດ ແລ້ວກໍໂຍມແມ່ໆພີ່ໆເນາະ. ໂຍມແມ່ແອກ່ອນ ແມ່ແອ ແມ່ແອ 1 ສະລຶງ 1 ສະລຶງ 1 ສະລຶງ ເຫັນທັກເຂົ້າມາ 1 ສະລຶງເດີ. ໂຍມແມ່ກໍໄດ້ກິນໄດ້ທານ ໄດ້ເກາະໄດ້ຫ້ອຍນຳກັນ. ຜູ້ໃດທີ່ເປັນ 1 ບາດ 2 ບາດກໍຄ່ອຍວ່າກັນທີຫຼັງ. ແລ້ວກໍໂຍມ ພະອາຈານຍັງບໍ່ທັນຮູ້ວ່າຜູ້ໃດແດ່ ເພາະວ່າພະອາຈານກໍບໍ່ກ້າທັກທາຍ ໃຫ້ເຂົາເຈົ້າທັກທາຍມາໄດ໋. ບາງຄົນວ່າ ໂອ້ ອາຈານລິນ ລະດັບອາຈານລິນນີ້ຕ້ອງອັນນັ້ນ ພະອາຈານບອກວ່າ ຄືເຮົາເຮັດບຸນນີ້ຕ້ອງອອກຈາກໃຈ ແມ່ນບໍ່ ໂຍມພໍ່ໂຍມແມ່ໂຍມພີ່? ເຮັດບຸນເຮັດທານອອກຈາກຈິດຈາກໃຈ ອອກຈາກໃຈອັນບໍລິສຸດຜຸດຜ່ອງໂຕເອງນີ້. ພະອາຈານຍັງບອກ ໂອ້ ອອກຕົນຍາດໂຍມເພິ່ນໄດ້ກິນໄດ້ທານ ໄດ້ສ້າງໄດ້ສາອອກຈາກຈິດຈາກໃຈ. ດຽວພະອາຈານກໍຊິບອກວ່າໂຍມທ່ານໃດທ່ານໃດເນາະ. ສາທຸ ຂໍໃຫ້ປາຕິຫານມີຈິງ. ສົມມຸດວ່າຖ້າງານຫົດງານສົງ ມື້ອື່ນຂ້ານ້ອຍສົ່ງເອກະສານໄປວັງວຽງຈັນ ສາທຸ ອ່ານບໍ່ທັນ ຄອມເມັນມັນຫຼາຍເນາະ. ຕອນນີ້ກໍມີສີ່ເຈົ້າພາບ ຫ້າເຈົ້າພາບ ໂຍມແມ່ຄຳພວງ ໂຍມແມ່ຄຳພວງກ່ອນ ແມ່ຄຳພວງ ແມ່ຄຳພວງນີ້ເທົ່າໃດເນາະ ກໍຊິຄ່ອຍວ່າກັນທີລະ. ເອ ແມ່ອອກຄຳພວງຟັງຢູ່ ແມ່ໃຫຍ່ຄຳພວງ ຖ້າຟັງຢູ່ນີ້ ຝາກກົດ 1 ມາແດ່ເດີ. ແມ່ໃຫຍ່ຄຳພວງ ສາທຸ ຂໍໃຫ້ປະສົບຜົນສຳເລັດ. ແມ່ເດືອນ ແມ່ເມດຕາ ອີກ 2 ສະລຶງ ແມ່ເດືອນເປັນ 2 ສະລຶງລະກັນ ແຍກອອກດີກວ່າເນາະ ແມ່ເດືອນ ແມ່ເດືອນ 2 ສະລຶງ ໂອ້ ເກືອບເຖິງບາດລະໄດ໋ນີ້ນະ. ຫົກ ໂຍມແມ່ເດືອນ ແຍກອອກໃຫ້ເປັນແມ່ເດືອນ ໃຫ້ເປັນແມ່ເດືອນພິເສດຊະ ແມ່ເມດຕາ ແມ່ເດືອນ ໂຍມແມ່ເດືອນ ແມ່ເດືອນ ແມ່ເດືອນນະພາ ແມ່ເດືອນນະພາ ນະພາ 2 ສະລຶງຊະ. ອາດບໍ່ແນ່ເດ້ ຮອດມື້ມາ ອາດບໍ່ແນ່ເດີ ບອກວ່າ ໂອ້ ພະອາຈານ ມື້ 1 ບາດເທົ່າໃດ ພະອາຈານບິນທະບາດ ອ່ານບໍ່ທັນເນາະ. ສາທຸພະອາຈານ ພ້ອມອອກຕົນຍາດໂຍມເດີ. ແມ່ເດືອນ ລູກພະໃສ່ 2 ສະລຶງເນາະ ແມ່ເດືອນເນາະ. ດຽວຄ່ອຍວ່າເພີ່ມເຕີມອີກ ເພີ່ມເຕີມອີກທີ ເຜື່ອວ່າ ໂອ້ຍ ໂຍມແມ່ນີ້ໄມ່ຍອມນະ 1 ສະລຶງ 2 ສະລຶງນີ້ຕ້ອງ ເຫັນໄໝ ອະທິຖານນະມີໂຊກ ແມ່ເດືອນມີໂຊກ ກໍເລີຍໄດ້ຮັບເພີ່ມ. ແຕ່ກ່ອນນີ້ບອກວ່າກັບແມ່ເມດຕານີ້ 1 ບາດກັບ 1 ສະລຶງ ເຫັນບອກວ່າມີໂຊກ ກໍເລີຍບອກວ່າເພີ່ມມາເປັນ 1 ບາດກັບ 2 ສະລຶງນີ້. ແລ້ວກໍຜູ້ໃດອີກ ສາທຸເຈັດ ໂຍມແມ່ຜູ້ໃດອີກແດ່ ພະອາຈານໃສ່ໄວ້ກ່ອນ ຈຸດໆໄວ້ກ່ອນເນາະແມ່ ສາທຸ ແລ້ວກໍມີອີກໂຍມຫຼາຍຄົນຫຼາຍທ່ານຢູ່ ເພື່ອບໍ່ໃຫ້ເປັນການເສຍເວລາ ມື້ນີ້ພະອາຈານກໍຊິໝາຍໄວ້ສ່ຳນີ້ກ່ອນ ດຽວມື້ອື່ນຊິມາອັບເດດວ່າ ມື້ອື່ນນີ້ວ່າຊິມີເຈົ້າພາບຈັກເຈົ້າພາບ ລໍເບິ່ງເດີ ສາທຸອາຈານ ສາທຸອາຈານລິນ ສາທຸ ຍາດໂຍມຍາດຕິທຳເນາະ ພະອາຈານກໍຊິໄດ້ໝາຍໄວ້ ມື້ອື່ນຊິແຈ້ງວ່າໄດ້ຈັກບາດແລ້ວອາຈານລິນ ໄດ້ຈັກບາດແລ້ວກໍຄ່ອຍວ່າກັນທີຫຼັງ ໂຍມແມ່ແກ້ວດວງໃຈຟັງຢູ່ບໍ່ນໍນີ້ ໂຍມແມ່ແກ້ວດວງໃຈ ມາກຊື່ໄວ້ກ່ອນ ໂຍມແມ່ແກ້ວ ແມ່ແກ້ວ ໂຍມແມ່ມະນີວັນບໍ ແມ່ໃຫຍ່ ໂອ້ ນີ້ທັກມາລະໃດນີ້ ນີ້ທັກມາ ເບິ່ງກ່ອນ ເບິ່ງກ່ອນ ວ່າໄປໂລດ ຕອນເຊົ້າຄືຕອນແລງ ໂຍມແມ່ຂໍສາທຸນຳພະອາຈານ 1 ສະລຶງເດີ ນີ້ໂຍມແມ່ກໍ 1 ສະລຶງເນາະ ແມ່ໃຫຍ່ເນາະ ຊື່ເຈົ້າຂຽນມາເບິ່ງ ສາທຸເດີໂຍມແມ່ເດີ ດຽວຂຽນຊື່ນາມສະກຸນໃຫ້ລູກພະແດ່ເດີ ແນ່ ໄດ້ມາອີກ 1 ສະລຶງແລ້ວໃດ ທັກມາໃນຄອມເມັນແດ່ເດີ ໂຍມພໍ່ໂຍມແມ່ເດີ ໂຍມແມ່ແກ້ວດວງໃຈ ໝາຍໄວ້ກ່ອນ ເກົ້າ ໂຍມແມ່ມະນີວັນ ຫຼື ວັນເສີຍໆ ມາ ສາທຸ 1 ສະລຶງນະ ນິວັນນະ 1 ສະລຶງເນາະ ພະອາຈານກໍຢ້ານເຊັບຊື່ລາວບໍ່ຖືກດາຍ ແມ່ໃຫຍ່ນິວັນ ໂຍມແມ່ຊິໄປສູ່ເບິ່ງນ້ຳບໍ່ນະ ໂຍມແມ່ຍັງບໍ່ໄດ້ລືມໄດ໋ ໂຍມແມ່ບໍ່ໄດ້ມີເວລາໄປເອົາ ບໍ່ເດີ ເບິ່ງກ່ອນ ສາທຸ ແມ່ນລະ ໂຍມແມ່ ວັນທີ 12 ສູດລຳນ້ຳເດີແມ່ເດີ ແປັບໜຶ່ງເດີ ດຽວຂຽນຊື່ເຈົ້າມາໃຫ້ແດ່ແມ່ໃຫຍ່ ນີ້ໄດ້ມາອີກແລ້ວ ໄດ້ບາດໜຶ່ງແລ້ວເດ້ ເບິ່ງກ່ອນ ມະນີວັນແມ່ນລະ ໂຍມແມ່ມະນີວັນໃດ໋ ພະອາຈານກໍຢ້ານບໍ່ຖືກຊື່ເນາະ 1 ສະລຶງເດີແມ່ເດີ ບໍ່ແມ່ນ 1 ບາດເດີ 1 ສະລຶງ 1 ສະລຶງ ນີ້ ສາທຸ ແມ່ແກ່ນຈັນ ໂຍມແມ່ແກ່ນຈັນພ້ອມໄດ໋ນີ້ ໂຍມແມ່ແກ່ນຈັນນີ້ ປາກເຊໄດ໋ ແມ່ແກ່ນຈັນນີ້ ກໍ 1 ສະລຶງບໍ່ເທົ່າໃດນີ້ລະ ເອົາ ຜູ້ລະເລັກຜູ້ລະນ້ອຍນີ້ ພະອາຈານວ່າແລ້ວ ຄ່ອຍວ່າກັນທີຫຼັງ ດຽວຖ້າຜູ້ໃດຢາກເປັນເຈົ້າພາບເຈົ້າສັດທາກໍທັກມາທາງຂໍ້ຄວາມສ່ວນຕົວເນາະ ທາງເພຈເນາະ ແຕ່ໃນລະຫວ່າງແມ່ມະນີວັນ ຫຼວງລາດເດີ ແມ່ມະນີວັນ ຫຼວງລາດນີ້ ນີ້ເຈົ້າກໍ 1 ສະລຶງໄດ໋ ແມ່ໃຫຍ່ເອີຍ ຫຼຽນເຈົ້າຂ້ອຍຍັງຈົ່ງໄວ້ຫາໃດນີ້ ສາທຸນະ ໂອ້ ດຽວມື້ອື່ນຊິອັບເດດວ່າຊິໄດ້ຈັກຄົນຈັກທ່ານລະເນາະ ມື້ອື່ນຊິອັບເດດວ່າ ໂອ້ ນີ້ໆ ອອກຕົນຍາດໂຍມນີ້ ອ້າວ ພະອາຈານກໍຊິອັນນັ້ນໄວ້ໄດ໋ ນີ້ ພະອາຈານກໍຊິໄດ້ຂຽນຊື່ໄວ້ວ່າ ໂຍມພໍ່ໂຍມແມ່ໂຍມພີ່ໄດ້ຖວາຍລາບເງິນລາບຄຳ ລາບເງິນກໍຕ່າງຫາກ ລາບຄຳກໍຕ່າງຫາກໃດ໋ ນີ້ ມີໜຶ່ງ ມີສອງ ມີສາມ ບໍ່ບອກ ອຸບໄວ້ກ່ອນ ມື້ອື່ນຈັ່ງຟັງເນາະວ່າໄດ້ຈັກບາດແລ້ວ ປັດໄຈທີ່ໄດ້ ພະອາຈານກໍຊິຂໍນຳໄປສ້າງປະຕູໂຂງເດີ ໄປນຳໄປສ້າງຊຸມປະຕູໂຂງໄດ໋ ໂຍມພໍ່ໂຍມແມ່ໂຍມພີ່ ສ້າງຊຸມປະຕູໂຂງ ຄືພະອາຈານໃຫ້ເບິ່ງໃຫ້ເຫັນລະ ເຮົາໄດ້ບຸນສອງຕໍ່ໄດ໋ ອັນນີ້ນະ ໄດ້ບຸນສອງຕໍ່ ເພາະວ່າຫຍັງ ນີ້ໆ ເຫັນລະເນາະ ຊຸມປະຕູ ອັນນີ້ຄືຊຸມປະຕູທີ່ພະອາຈານຈະສ້າງ ໂຍມພໍ່ໂຍມແມ່ໂຍມພີ່ ວັດປ່າບຸນນາລິນນາຄາລາມ ບ້ານນາຍາງ ເມືອງນາຊາຍທອງ ນະຄອນຫຼວງວຽງຈັນ ສວຍງາມບໍ່ ໂຍມພໍ່ໂຍມແມ່ໂຍມພີ່ ເອົາເບິ່ງໃຫ້ແດ່ ນີ້ໆໆ ເບິ່ງໃຫ້ແດ່ ແມ່ໃຫຍ່ເດີ ອາດຈະປີນໆຢູ່ເນາະ ອັນນີ້ຄືຊຸມປະຕູເນາະ ທີ່ພະອາຈານຊິເຮັດນະ ປັດຈຸປັດໄຈທີ່ໂຍມພໍ່ໂຍມແມ່ໂຍມພີ່ໄດ້ຖວາຍມາມື້ງານຫົດງານສົງ ພະອາຈານກໍຊິນຳໄປເຮັດສ້າງ ໄປສ້າງໄປສາ ໄປເຮັດຊຸມປະຕູນີ້ລະ ໂຍມພໍ່ໂຍມແມ່ໂຍມພີ່ ກໍໜ້າຈະຫຼາຍລ້ານບາດຢູ່ ແຕ່ກໍຊິເຮັດ ນີ້ລະຄວາມຕັ້ງໃຈຂອງພະອາຈານນະ ປັດຈຸປັດໄຈທີ່ໂຍມພໍ່ໂຍມແມ່ໄດ້ກິນໄດ້ທານມາ ກະຄືວ່ານັ້ນລະ ແບ່ງກິນແບ່ງທານ ຄືພະອາຈານບອກ ແບ່ງກິນແບ່ງທານ ເພາະວ່າຊຸມປະຕູນີ້ພະອາຈານກະຕັ້ງຈິດຕັ້ງໃຈ ຕັ້ງຈິດຕັ້ງໃຈໄດ້ສ້າງໄດ້ສາ ໄດ້ເຮັດໄດ້ທຳເນາະ ເພາະວ່າຢ່າງຄືພະອາຈານວ່າ ຄົນເຮົານີ້ເກີດມາແລ້ວເປັນຈັ່ງໃດ? ເກີດມາເພື່ອສ້າງບຸນ ເກີດມາເພື່ອສ້າງບາລະມີ ເກີດມາເພື່ອສ້າງຄຸນງາມຄວາມດີ ສ້າງຜົນງານໄວ້ ເຮົາເວລາລົ້ມຫາຍຕາຍຈາກໄປ ກໍຊິມີຄວາມດີໃຫ້ລູກໃຫ້ຫຼານສືບຕໍ່ໆໄປ. ສະແດງວ່າເຮົານີ້ໄດ້ບຸນສອງຕໍ່ເນາະ ໂຍມພໍ່ໂຍມແມ່ໂຍມພີ່ເນາະ ໄດ້ບຸນສອງຕໍ່. ບາງຄົນວ່າ ໂອ້ ອາຈານ ອາຈານ ຂ້ານ້ອຍນີ້ນະ ເຫັນຊຸມປະຕູນີ້ນະ ຂ້ານ້ອຍຢາກເປັນເຈົ້າພາບເດ້ອາຈານ ຂ້ານ້ອຍຢາກເປັນເຈົ້າພາບມາຖວາຍປັດໄຈ. ພະອາຈານມື້ອື່ນນີ້ຊິໃຫ້ລາຍລະອຽດວ່າ ຊິໃຊ້ປະຕູນີ້ຈັກເສົາ ໃຊ້ປະຕູຈັກເສົາ ໃຊ້ເສົາເອກເສົາໂທ. ຜູ້ໃດນໍຢາກເປັນເຈົ້າພາບເສົາເອກ ຜູ້ໃດນໍຢາກເປັນເຈົ້າພາບເສົາໂທ ຜູ້ໃດນໍຢາກເປັນເຈົ້າພາບເສົາຕີ ແລ້ວກໍເສົາບໍລິວານແນ່ ກໍຊິໄດ້ແບ່ງອອກໃຫ້ມັນຈະມັນແຈ້ງ ໃຫ້ຮູ້ໃຫ້ເຫັນນຳກັນວ່າ ໂອ້ ໄດ້ປັດຈຸປັດໄຈມາກໍຊິໄດ້ແບ່ງ ແລະກໍຊິໄດ້ແບ່ງເປັນເຈົ້າພາບຫົວນາກ ເຈົ້າພາບຫົວນາກ ດຽວຄ່ອຍວ່າກັນທີຫຼັງ. ອັນນີ້ດຽວພະອາຈານຊິແຈ້ງລາຍລະອຽດໃຫ້ ເຈົ້າພາບຫົວນາກແຕ່ລະຫົວ ແຕ່ລະຫົວ. ໂອ້ຍ ຮັບຮອງແລ້ວແທ້ເນາະ ປະຕູເນາະ. ພະອາຈານວ່າຕັ້ງໃຈ ຍາດໂຍມຍາດຕິທຳນະ ຍາດໂຍມຍາດຕິທຳ ໂອ້ ຍາດໂຍມຍາດຕິທຳເຂົ້າມາບອກວ່າ ໂອ້ ອາຈານ ອາຈານ ຂ້ານ້ອຍນີ້ຢາກກິນຢາກທານ ຢາກສ້າງຢາກສາ ໄດ້ຮ່ວມອຸປະໂມທະນາ ຜູ້ເລັກຜູ້ນ້ອຍນະ ຢ່າງຄະນະສາຍບຸນສາຍຍາດຕິທຳຂອງພະອາຈານນີ້ ຜູ້ເລັກຜູ້ນ້ອຍ ໄດ້ກິນໄດ້ທານນຳກັນ ໂອ້ ເຫັນແລ້ວກະພູມອົກພູມໃຈເນາະ ໂຍມພໍ່ໂຍມແມ່ໂຍມພີ່ເນາະ. ເອົ້າ ຕາມນັ້ນເນາະ ສວດມົນເນາະ ບັດນີ້ເນາະ ສວດຄາຖາເງິນລ້ານ. ໂຍມນ້ອຍນະ ຄົນດວງເຮັງນະ ຕ້ອງໄດ້ຮັບເປັນເຈົ້າພາບສັກຕົ້ນລະ. ໂຍມພີ່ອຸໄທວັນ ກໍສາທຸງາມຫຼາຍ ອາຈານລິນ ສາທຸ ຄ່ອຍວ່າກັນທີຫຼັງເນາະ. ອາຈານມາວັດລະບໍ່? ມາແລ້ວເດີ ມາແລ້ວ ມາແລ້ວ. ສາທຸ ອອກຕົນຍາດໂຍມເຂົ້າມາຮັບຟັງແລ້ວກໍ ໂອ້ ດີອົກດີໃຈ ດີອົກດີໃຈເດ້ ເພາະວ່າຫຍັງ ຊິໄດ້ພາສວດຄາຖາເງິນລ້ານເດ້ມື້ນີ້ນະ. ພ້ອມສວດຄາຖາເງິນລ້ານແລ້ວເນາະ. ຖ້າພ້ອມແລ້ວຂຽນຄຳວ່າພ້ອມແດ່ເດີ ໂຍມພໍ່ໂຍມແມ່ໂຍມພີ່ເດີ. ສາທຸ ແນ່ ໂຍມພໍ່ໂຍມແມ່ບອກວ່າພ້ອມແລ້ວອາຈານ ນີ້ໆ ພ້ອມແລ້ວກໍສວດຄາຖາເງິນລ້ານໄດ້ບັດນີ້ນະ. ນີ້ ເບິ່ງກ່ອນ ນີ້ ເພາະວ່າຕອນນີ້ພະອາຈານກໍຊິໄດ້ນຳພາອອກຕົນໂຍມສວດຄາຖາເງິນລ້ານ. ມື້ນີ້ຂໍ 30 ຈົບເດີ. 30 ຈົບ ແນ່ ສວດຄາຖາເງິນລ້ານ 30 ຈົບເນາະ. ພ້ອມຫຼືຍັງ? ຖ້າພ້ອມແລ້ວຝາກຄອມເມັນບອກພະອາຈານແດ່ເດີ. ບາງຄົນກໍເຂົ້າຫ້ອງນ້ຳຫ້ອງທ່າ ບາງຄົນກໍກິນນ້ຳກິນໃນໃສ່ໃຈ. ພ້ອມແລ້ວອາຈານ. ຕັ້ງຈິດຕັ້ງໃຈ ຄາຖາເງິນລ້ານ 30 ຈົບນຳກັນເນາະມື້ນີ້. ອະລະຫັງ ສຳມາສຳພຸດໂທ ພະຄະວາ ພຸດທັງ ພະຄະວັນຕັງ ອະພິວາເທມິ ສະວາກຂາໂຕ ພະຄະວະຕາ ທຳໂມ ທຳມັງ ນະມັສສາມິ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ ພຸດທັງ ສະລະນັງ ຄັດສາມິ ທຳມັງ ສະລະນັງ ຄັດສາມິ ສັງຄັງ ສະລະນັງ ຄັດສາມິ ທຸຕິຍຳປິ ພຸດທັງ ສະລະນັງ ຄັດສາມິ ທຸຕິຍຳປິ ທຳມັງ ສະລະນັງ ຄັດສາມິ ທຸຕິຍຳປິ ສັງຄັງ ສະລະນັງ ຄັດສາມິ ທຸຕິຍຳປິ ສັງຄັງ ສະລະນັງ ຄັດສາມິ ຕະຕິຍຳປິ ພຸດທັງ ສະລະນັງ ຄັດສາມິ ຕະຕິຍຳປິ ທຳ Dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Pāṇātipātā veramaṇī sikkhāpadaṃ samādiyāmi. Adinnādānā veramaṇī sikkhāpadaṃ samādiyāmi. Kāmesu micchācārā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. Itipi so bhagavā arahaṃ sammāsambuddho vijjācaraṇasampanno sugato lokavidū anuttaro purisadammasārathi satthā devamanussānaṃ buddho bhagavāti. Svākkhāto bhagavatā dhammo sandiṭṭhiko akāliko ehipassiko opanayiko paccattaṃ veditabbo viññūhīti. Supaṭipanno bhagavato sāvakasaṅgho, ujupaṭipanno bhagavato sāvakasaṅgho, ñāyapaṭipanno bhagavato sāvakasaṅgho, sāmīcipaṭipanno bhagavato sāvakasaṅgho, yadidaṃ cattāri purisayugāni aṭṭha purisapuggalā, esa bhagavato sāvakasaṅgho, āhuneyyo pāhuneyyo dakkhiṇeyyo añjalikaraṇīyo anuttaraṃ puññakkhettaṃ lokassāti. ຂ້າພະເຈົ້າຂໍຕັ້ງຈິດອະທິຖານ ສູດພະຄາຖາເງິນລ້ານ ນ້ອມເປັນພຸດທະບູຊາ, ທຳມະບູຊາ, ສັງຄະບູຊາ. ຂໍໃຫ້ບູຊາພະພຸດ ພະທຳ ພະສົງ, ບູຊາບິດາມານດາ, ພໍ່ແມ່ຄູບາອາຈານ, ຫຼວງພໍ່ປານ, ຫຼວງພໍ່ລືສີລິງດຳ, ຄູເພິ່ງພະປັດເຈກະພຸດທະເຈົ້າ. ຂໍໃຫ້ເປີດໂຊກ ເປີດລາບ ເປີດວາສະໜາ ເປີດບາລະມີ, ເປີດດວງຊະຕາເສດຖີ, ເປີດດວງການເງິນການງານໃຫ້ຂ້າພະເຈົ້າທັງຫຼາຍ ມີຄວາມສຸກ ມີຄວາມຈະເລີນ, ສຸກກາຍສະບາຍໃຈ, ມີໂຊກມີລາບ, ສຸຂະພາບແຂງແຮງ ແຂງແຮງດ້ວຍເທີ້ນ. ນັບດ້ວຍກັນນະຍາດໂຍມເດີ ນັບນຳກັນເດີ ນັບດ້ວຍກັນເດີ 30 ຈົບເນາະ. ພະອາຈານກໍຊິນັບກ່ອນ ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ເກົ້າ 10 11 12 13 14 15 ນັບນຳກັນເດີ 30 ຈົບເນາະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ສຳປະຈິດສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ຣາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ມິເຕ ພະໂຫຕິ ພຸດທະ ມະຫາອຸນະໂມ ພະຍາ ວິລະດາໂຍ ວິລະໂຄນາຍັງ ວິລະອິງສາ ວິລະດາສີ ວິລະດາສາ ວິລະອິທິໂຍ ປຸຣະສະມະນີ ມະມະ ປຸຣະສະສະວະໂຫ ສຳປະຕິສາມິ ເພັງເພັງ ປາປາ ຫາຫາ ເລີເລີ ສຳປະຈິດສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ພະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ມິເຕ ພະໂຫຕິ ພຸດທະ ມະຫາອຸນະໂມ ພະຍາ ວິລະດາໂຍ ວິລະໂຄນາຍັງ ວິລະອິງສາ ວິລາສະສີ ວິລາສະສາ ວິລາອິຕິໂຍ ບຸລັດສະມະນີ ມະມະ ບຸລັດສະ ສະວາໂຫມ ສຳປະຕິສາມິ ເພັງເພັງ ພາພາ ອາອາ ເລີເລີ ສຳປະຈິດສາມິ ນາສັນສິໂມ ພົມມາຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫ ຕິ ໂພທາມະ ອາອຸ ນະໂມ ໂພທາຍະ ວິລານາໂຍ ວິລາໂຄນາຍັງ ວິລາຫິງສາ ວິລານາສີ ວິລາສາສາ ວິລາອິຕິໂຍ ບຸລັດສະມະນີ ມະມະ ບຸລັດສະ ສະວາໂຫມ ສຳປະຕິສາມິ ເພັງເພັງ ພາພາ ອາອາ ເລີເລີ ສຳປະຈິດສາມິ ນາສັນສິໂມ ພົມມາຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫ ຕິ ໂພທາມະ ອາອຸ ນະໂມ ໂພທາຍະ ວິລານາໂຍ ວິລາໂຄນາຍັງ ວິລາຫິງສາ ວິລານາສີ ວິລາສາສາ ວິລາອິຕິໂຍ ບຸລັດສະມະນີ ມະມະ ບຸລັດສະ ສະວາໂຫມ ສຳປະຕິສາມິ ເພັງເພັງ ພາພາ ອາອາ ເລີເລີ ສຳປະຈິດສາມິ ນາສັນສິໂມ ພົມມາຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫ ຕິ ໂພທາມະ ອາອຸ ນະໂມ ໂພທາຍະ ວິລານາໂຍ ວິລາໂຄນາຍັງ ວິລາຫິງສາ ວິລານາສີ ວິລາສາສາ ວິລາອິຕິໂຍ ບຸລັດສະມະນີ ມະມະ ບຸລັດສະ ສະວາໂຫມ ສຳປະຕິສາມິ ເພັງເພັງ ພາພາ ອາອາ ເລີເລີ ສຳປະຈິດສາມິ ນາສັນສິໂມ ພົມມາຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫ ຕິ ໂພທາມະ ອາອຸ ນະໂມ ໂພທາຍະ ວິລານາໂຍ ວິລາໂຄນາຍັງ ວິລາຫິງສາ ວິລານາສີ ວິລານາສາ ວິລາອິຕິໂຍ ບຸລັດສະມະນີ ມະມະ ບຸລັດສະ ສະວາໂຫມ ສຳປະຕິສາມິ ເພັງເພັງ ພາພາ ອາອາ ເລີເລີ ສຳປະຈິດສາມິ ນາສັນສິໂມ ພົມມາຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫ ຕິ ໂພທາມະ ອາອຸ ນະໂມ ໂພທາຍະ ວິລານາໂຍ ວິລາໂຄນາຍັງ ວິລາຫິງສາ ວິລານາສີ ວິລາສາສາ ວິລາອິຕິໂຍ ບຸລັດສະມະນີ ມະມະ ບຸລັດສະ ສະວາໂຫມ ສຳປະຕິສາມິ ເພັງເພັງ ພາພາ ອາອາ ເລີເລີ ສຳປະຈິດສາມິ ນາສັນສິໂມ ພົມມາຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫ ຕິ ໂພທາມະ ອາອຸ ນະໂມ ໂພທາຍະ ວິລານາໂຍ ວິລາໂຄນາຍັງ ວິລາຫິງສາ ວິລານາສີ ວິລາສາສາ ວິລາອິຕິໂຍ ບຸລັດສະມະນີ ມະມະ ບຸລັດສະ ສະວາໂຫມ ສຳປະຕິສາມິ ເພັງເພັງ ພາພາ ອາອາ ເລີເລີ ສຳປະຈິດສາມິ ນາສັນສິໂມ ພົມມາຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫ ຕິ ໂພທາມະ ອາອຸ ນະໂມ ໂພທາຍະ ວິລານາໂຍ ວິລາໂຄນາຍັງ ວິລາຫິງສາ ວິລານາສີ ວິລາສາສາ ວິລາອິຕິໂຍ ບຸລັດສະມະນີ ມະມະ ບຸລັດສະ ສະວາໂຫມ ສຳປະຕິສາມິ ເພັງເພັງ ພາພາ ອາອາ ເລີເລີ ສຳປະຈິດສາມິ ນາສັນສິໂມ ພົມມາຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫ ຕິ ໂພທາມະ ອາອຸ ນະໂມ ໂພທາຍະ ວິລານາໂຍ ວິລາໂຄນາຍັງ ວິລາຫິງສາ ວິລານາສີ ວິລາສາສາ ວິລາອິຕິໂຍ ບຸລັດສະມະນີ ມະມະ ບຸລັດສະ ສະວາໂຫມ ສຳປະຕິສາມິ ເພັງເພັງ ພາພາ ອາອາ ເລີເລີ ສຳປະຈິດສາມິ ນາສັນສິໂມ ພົມມາຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫ ຕິ ໂພທາມະ ອາອຸ ນະໂມ ໂພທາຍະ ວິລານາໂຍ ວິລາໂຄນາຍັງ ວິລາຫິງສາ ວິລານາສີ ວິລາສາສາ ວິລາອິຕິໂຍ ບຸລັດສະມະນີ ມະມະ ບຸລັດສະ ສະວາໂຫມ ສຳປະຕິສາມິ ເພັງເພັງ ພາພາ ອາອາ ເລີເລີ ສຳປະຈິດສາມິ ນາສັນສິໂມ ພົມມາຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫ ອະຕິພຸດທະມະອາຫຸ ນະໂມ ພຸດທາຍະ ວິລາຕະໂຍ ວິລະໂຄນາຍັງ ວິລະອິງສາ ວິລາຕະເສ ວິລາຕະສາ ວິລະອິຕິໂຍ ພຸດທັສສະມານີ ມະມະ ພຸດທັສສະ ສະວາໂຫ ສຳປະຕິດສາມິ ເພັງເພັງ ປະປະ ຫາຫາ ເລີເລີ ສຳປະຈິດສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫ ອະຕິພຸດທະມະອາຫຸ ນະໂມ ພຸດທາຍະ ວິລາຕະໂຍ ວິລະໂຄນາຍັງ ວິລະອິງສາ ວິລາຕະເສ ວິລາຕະສາ ວິລະອິຕິໂຍ ພຸດທັສສະມານີ ມະມະ ພຸດທັສສະ ສະວາໂຫ ສຳປະຕິດສາມິ ເພັງເພັງ ປະປະ ຫາຫາ ເລີເລີ ສຳປະຈິດສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫ ອະຕິພຸດທະມະອາຫຸ ນະໂມ ພຸດທາຍະ ວິລາຕະໂຍ ວິລະໂຄນາຍັງ ວິລະອິງສາ ວິລາຕະເສ ວິລາຕະສາ ວິລະອິຕິໂຍ ພຸດທັສສະມານີ ມະມະ ພຸດທັສສະ ສະວາໂຫ ສຳປະຕິດສາມິ ເພັງເພັງ ປະປະ ຫາຫາ ເລີເລີ ສຳປະຈິດສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫ ອະຕິພຸດທະມະອາຫຸ ນະໂມ ພຸດທາຍະ ວິລາຕະໂຍ ວິລະໂຄນາຍັງ ວິລະຫິງສາ ວິລາຕະເສ ວິລາຕະສາ ວິລະອິຕິໂຍ ພຸດທັສສະມານີ ມະມະ ພຸດທັສສະ ສະວາໂຫ ສຳປະຕິດສາມິ ເພັງເພັງ ປະປະ ຫາຫາ ເລີເລີ ສຳປະຈິດສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫ ອະຕິພຸດທະມະອາຫຸ ນະໂມ ພຸດທາຍະ ວິລາຕະໂຍ ວິລະໂຄນາຍັງ ວິລະອິງສາ ວິລາຕະເສ ວິລາຕະສາ ວິລະອິຕິໂຍ ພຸດທັສສະມານີ ມະມະ ພຸດທັສສະ ສະວາໂຫ ສຳປະຕິດສາມິ ເພັງເພັງ ປະປະ ຫາຫາ ເລີເລີ ສຳປະຈິດສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫ ອະຕິພຸດທະມະອາຫຸ ນະໂມ ພຸດທາຍະ ວິລາຕະໂຍ ວິລະໂຄນາຍັງ ວິລະຫິງສາ ວິລາຕະເສ ວິລາຕະສາ ວິລະອິຕິໂຍ ພຸດທັສສະມານີ ມະມະ ພຸດທັສສະ ສະວາໂຫ ສຳປະຕິດສາມິ ເພັງເພັງ ປະປະ ຫາຫາ ເລີເລີ ສຳປະຈິດສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫ ອະຕິພຸດທະມະອາຫຸ ນະໂມ ພຸດທາຍະ ວິລາຕະໂຍ ວິລະໂຄນາຍັງ ວິລະອິງສາ ວິລາຕະເສ ວິລາຕະສາ ວິລະອິຕິໂຍ ພຸດທັສສະມານີ ມະມະ ພຸດທັສສະ ສະວາໂຫ ສຳປະຕິດສາມິ ເພັງເພັງ ປະປະ ຫາຫາ ເລີເລີ ສຳປະຈິດສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫ ອະຕິພຸດທະມະອາຫຸ ນະໂມ ພຸດທາຍະ ວິລາຕະໂຍ ວິລະໂຄນາຍັງ ວິລະອິງສາ ວິລາຕະເສ ວິລາຕະສາ ວິລະອິຕິໂຍ ພຸດທັສສະມານີ ມະມະ ພຸດທັສສະ ສະວາໂຫ ສຳປະຕິດສາມິ ເພັງເພັງ ປະປະ ຫາຫາ ເລີເລີ ສຳປະຈິດສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫ ອະຕິພຸດທະມະອາຫຸ ນະໂມ ພຸດທາຍະ ວິລາຕະໂຍ ວິລະໂຄນາຍັງ ວິລະອິງສາ ວິລາຕະເສ ວິລາຕະສາ ວິລະອິຕິໂຍ ພຸດທັສສະມານີ ມະມະ ພຸດທັສສະ ສະວາໂຫ ສຳປະຕິດສາມິ ເພັງເພັງ ປະປະ ຫາຫາ ເລີເລີ ສຳປະຈິດສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫ ອະຕິພຸດທະມະອາຫຸ ນະໂມ ພຸດທາຍະ ວິລາຕະໂຍ ວິລະໂຄນາຍັງ ວິລະຫິງສາ ວິລາຕະເສ ວິລາຕະສາ ວິລະອິຕິໂຍ ພຸດທັສສະມານີ ມະມະ ພຸດທັສສະ ສະວາໂຫ ສຳປະຕິດສາມິ ເພັງເພັງ ປະປະ ຫາຫາ ເລີເລີ ສຳປະຈິດສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະຫູ ອະຕິພຸດທະ ມະຫາອຸ ນະໂມ ພຸດທາຍະ ວິຣາຕະໂຍ ວິຣະໂຄນາຍັງ ວິຣະຫິງສາ ວິຣະທັດສີ ວິຣະທັດສາ ວິຣະອິດທິໂຍ ພຸດທັດສະ ມານີ ມະມະ ພຸດທັດສະ ສະວາໂຫມ ສຳປະຕິດສາມິ ເພັງເພັງ ພາພາ ອາອາ ລືລື ສຳປະຕິດສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະຫູ ອະຕິພຸດທະ ມະຫາອຸ ນະໂມ ພຸດທາຍະ ວິຣາຕະໂຍ ວິຣະໂຄນາຍັງ ວິຣະຫິງສາ ວິຣະທັດສີ ວິຣະທັດສາ ວິຣະອິດທິໂຍ ພຸດທັດສະ ມານີ ມະມະ ພຸດທັດສະ ສະວາໂຫມ ສຳປະຕິດສາມິ ເພັງເພັງ ພາພາ ອາອາ ລືລື ສຳປະຕິດສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະຫູ ອະຕິພຸດທະ ມະຫາອຸ ນະໂມ ພຸດທາຍະ ວິຣາຕະໂຍ ວິຣະໂຄນາຍັງ ວິຣະຫິງສາ ວິຣະທັດສີ ວິຣະທັດສາ ວິຣະອິດທິໂຍ ພຸດທັດສະ ມານີ ມະມະ ພຸດທັດສະ ສະວາໂຫມ ສຳປະຕິດສາມິ ເພັງເພັງ ພາພາ ອາອາ ລືລື ສຳປະຕິດສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະຫູ ອະຕິພຸດທະ ມະຫາອຸ ນະໂມ ພຸດທາຍະ ວິຣາຕະໂຍ ວິຣະໂຄນາຍັງ ວິຣະຫິງສາ ວິຣະທັດສີ ວິຣະທັດສາ ວິຣະອິດທິໂຍ ພຸດທັດສະ ມານີ ມະມະ ພຸດທັດສະ ສະວາໂຫມ ສຳປະຕິດສາມິ ເພັງເພັງ ພາພາ ອາອາ ລືລື ສຳປະຕິດສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະຫູ ອະຕິພຸດທະ ມະຫາອຸ ນະໂມ ພຸດທາຍະ ວິຣາຕະໂຍ ວິຣະໂຄນາຍັງ ວິຣະຫິງສາ ວິຣະທັດສີ ວິຣະທັດສາ ວິຣະອິດທິໂຍ ພຸດທັດສະ ມານີ ມະມະ ພຸດທັດສະ ສະວາໂຫມ ສຳປະຕິດສາມິ ເພັງເພັງ ພາພາ ອາອາ ລືລື ສຳປະຕິດສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະຫູ ອະຕິພຸດທະ ມະຫາອຸ ນະໂມ ພຸດທາຍະ ວິຣາຕະໂຍ ວິຣະໂຄນາຍັງ ວິຣະຫິງສາ ວິຣະທັດສີ ວິຣະທັດສາ ວິຣະອິດທິໂຍ ພຸດທັດສະ ມານີ ມະມະ ພຸດທັດສະ ສະວາໂຫມ ສຳປະຕິດສາມິ ເພັງເພັງ ພາພາ ອາອາ ລືລື ສຳປະຕິດສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະຫູ ອະຕິພຸດທະ ມະຫາອຸ ນະໂມ ພຸດທາຍະ ວິຣາຕະໂຍ ວິຣະໂຄນາຍັງ ວິຣະຫິງສາ ວິຣະທັດສີ ວິຣະທັດສາ ວິຣະອິດທິໂຍ ພຸດທັດສະ ມານີ ມະມະ ພຸດທັດສະ ສະວາໂຫມ ສຳປະຕິດສາມິ ເພັງເພັງ ພາພາ ອາອາ ລືລື ສຳປະຕິດສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະຫູ ອະຕິພຸດທະ ມະຫາອຸ ນະໂມ ພຸດທາຍະ ວິຣາຕະໂຍ ວິຣະໂຄນາຍັງ ວິຣະຫິງສາ ວິຣະທັດສີ ວິຣະທັດສາ ວິຣະອິດທິໂຍ ພຸດທັດສະ ມານີ ມະມະ ພຸດທັດສະ ສະວາໂຫມ ສຳປະຕິດສາມິ ເພັງເພັງ ພາພາ ອາອາ ລືລື ສຳປະຕິດສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະຫູ ອະຕິພຸດທະ ມະຫາອຸ ນະໂມ ພຸດທາຍະ ວິຣາຕະໂຍ ວິຣະໂຄນາຍັງ ວິຣະຫິງສາ ວິຣະທັດສີ ວິຣະທັດສາ ວິຣະອິດທິໂຍ ພຸດທັດສະ ມານີ ມະມະ ພຸດທັດສະ ສະວາໂຫມ ສຳປະຕິດສາມິ ເພັງເພັງ ພາພາ ອາອາ ລືລື ສຳປະຕິດສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະຫູ ອະຕິພຸດທະ ມະຫາອຸ ນະໂມ ພຸດທາຍະ ວິຣາຕະໂຍ ວິຣະໂຄນາຍັງ ວິຣະຫິງສາ ວິຣະທັດສີ ວິຣະທັດສາ ວິຣະອິດທິໂຍ ພຸດທັດສະ ມານີ ມະມະ ພຸດທັດສະ ສະວາໂຫມ ສຳປະຕິດສາມິ ເພັງເພັງ ພາພາ ອາອາ ລືລື ສຳປະຕິດສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະຫູ ອະຕິພຸດທະ ມະຫາອຸ ນະໂມ ພຸດທາຍະ ວິຣາຕະໂຍ ວິຣະໂຄນາຍັງ ວິຣະຫິງສາ ວິຣະທັດສີ ວິຣະທັດສາ ວິຣະອິດທິໂຍ ພຸດທັດສະ ມານີ ມະມະ ພຸດທັດສະ ສະວາໂຫມ ສຳປະຕິດສາມິ ເພັງເພັງ ພາພາ ອາອາ ລືລື ສຳປະຕິດສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫ ອະຕິພຸດທະມະອາອຸ ນະໂມພຸດທາຍະ ວິລັດທະໂຍ ວິລະໂຄນະຍັງ ວິລະຫິງສາ ວິລະທັດສີ ວິລະທັດສາ ວິລະອິດທິໂຍ ພຸດທັດສະ ມານີ ມະມະ ພຸດທັດສະ ສະວະໂຫ ສຳປະຕິສາມິ ເພັງເພັງ ພາພາ ຫາຫາ ລືລື ສຳປະຈິດສາມິ ນາສັງສີໂມ ພົມມາຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫ ອະຕິພຸດທະມະອາອຸ ນະໂມພຸດທາຍະ ວິລັດທະໂຍ ວິລະໂຄນະຍັງ ວິລະຫິງສາ ວິລະທັດສີ ວິລະທັດສາ ວິລະອິດທິໂຍ ພຸດທັດສະ ມານີ ມະມະ ພຸດທັດສະ ສະວະໂຫ ສຳປະຕິສາມິ ເພັງເພັງ ພາພາ ຫາຫາ ລືລື ພຸດທັງເປີດໂຊກ ທຳມັງເປີດໂຊກ ສັງຄັງເປີດໂຊກ ພຸດທະມະອາອຸ ນະໂມພຸດທາຍະ ພຸດທັງເປີດໂຊກລາບ ທຳມັງເປີດໂຊກລາບ ສັງຄັງເປີດໂຊກລາບ ເປີດວາສະໜາ ເປີດບາລະມີ ເປີດດວງຊະຕາເສດຖີ ເປີດດວງການເງິນການງານ ເປີດດວງມະຫາເຮັງ ເປີດດວງມະຫາລວຍ ແກ້ດວງຕົກ ແກ້ດວງຊວຍ ແກ້ດ້ວຍ ນະໂມພຸດທາຍະ ພຸດທະມະອາອຸ ນະໂມພຸດທາຍະ ສາທຸ ພະພຸດທະເຈົ້າ ພະທຳມະເຈົ້າ ພະສັງຄະເຈົ້າ ຄຸນງາມຄວາມດີ ບາລະມີພໍ່ປູ່ແມ່ຍ່າ ບາລະມີຫຼວງພໍ່ປານ ຫຼວງພໍ່ລືສີລິງດຳ ຄູເພິ່ງ ພະປັດເຈກພຸດທະເຈົ້າ ເຈົ້າຂອງພະຄາຖາເງິນລ້ານ ພະໂພທິສັດເຈົ້າທຸກໆພະອົງ ຂໍໃຫ້ເປີດໂຊກ ເປີດລາບ ເປີດວາສະໜາ ເປີດບາລະມີ ເປີດດວງຊະຕາເສດຖີ ເປີດດວງຂາຍທີ່ຂາຍທາງ ໃຫ້ອອກຕົນຍາດໂຍມໃຫ້ໄດ້ສຳເລັດ ພຸດທັງສຳເລັດ ທຳມັງສຳເລັດ ສັງຄັງສຳເລັດ ພຸດທະມະອາອຸ ນະໂມພຸດທາຍະ ພຸດທະມະອາອຸ ນະໂມພຸດທາຍະ ອິຕິປິໂສ ວິເສເສ ອິເສເສ ພຸດທະນາເມ ອິເມນາ ພຸດທະທັງໂສ ອິໂສຕັງ ພຸດທະປີຕິ ອິນະມະ ປັດຕະນະມະອາອຸ ນະໂມພຸດທາຍະ ຂໍໃຫ້ເຮັງໆ ລວຍໆ ປັງໆ ດ້ວຍເທີ້ນ ພຽງ. ອ້າວ ສາທຸບຸນເດີ ໃນຄ່ຳຄືນນີ້ຂໍອະນຸໂມທະນາສາທຸບຸນນຳອອກຕົນຍາດໂຍມເດີ. ອ້າວເນາະ ຢ່າລືມຢ່າພາດເດີ ມື້ວັນທີ 9 ເນາະ ມື້ວັນທີ 9 ນີ້ຊິມີພິທີຫົດສົງເນາະ ຢູ່ວັດພະອາຈານເນາະ ກໍຊິໄດ້ຫົດໄດ້ສົງພະອາຈານ. ໂອ້ ອະນຸໂມທະນາສາທຸບຸນກັບເຈົ້າພາບເຈົ້າສັດທາເດີ. ປັດຈຸປັດໄຈທີ່ໄດ້ຈາກການຫົດການສົງ ໂຍມພໍ່ໂຍມແມ່ໂຍມພີ່ເປັນເຈົ້າພາບເຈົ້າສັດທາ ພະອາຈານກໍຊິໄດ້ນຳໄປສ້າງປະຕູໂຂງເນາະ ສ້າງປະຕູໂຂງທາງເຂົ້າວັດທາງເຂົ້າວາລະໄດ້ ບາດນີ້ໂຍມພໍ່ໂຍມແມ່ໂຍມພີ່ ມື້ອື່ນພະອາຈານກໍຊິມາແຈ້ງລາຍລະອຽດເນາະວ່າເຈົ້າພາບເສົາ ເຈົ້າພາບຫຼັກ ເຈົ້າພາບເສົາ ເຈົ້າພາບຫຼັກ ເຈົ້າພາບເສົາເອກ ເສົາໂທ ເສົາຕີ ເສົາບໍລິວານ ວ່າເຈົ້າພາບເທົ່າໃດນີ້ ອອກຕົນຍາດໂຍມບາງຄົນບາງທ່ານຢາກເປັນເຈົ້າພົງເຈົ້າພາບເນາະ ບາງຄົນຢ່າງບາງທ່ານວ່າ ໂອ້ ຂ້ານ້ອຍຂໍເປັນເຈົ້າພາບເຈົ້າສັດທາໄດ້ບໍ່ອາຈານ? ໄດ້. ບາງຄົນກໍຢາກເປັນເຈົ້າພາບ ບາງຄົນກໍຢາກເປັນເຈົ້າສັດທາ ເປັນເຈົ້າພາບເຈົ້າສັດທາ ສ້າງປະຕູໂຂງ ມີເສົາເອກ ເສົາໂທ ເສົາຕີ ເສົາບໍລິວົກບໍລິວານເນາະ ໂອ້ ໄດ້ສ້າງນຳກັນ. ໂອ້ ເຫັນແລ້ວກໍໄດ້ຍິນໄດ້ຟັງແລ້ວກໍພູມອົກພູມໃຈໄດ໋ ໂຍມພໍ່ໂຍມແມ່ໂຍມພີ່ເດີຍ ເພາະວ່າສ້າງວັດສ້າງວານຳພະອາຈານເນາະ ກໍດີໃຈໂຍມພໍ່ໂຍມແມ່ ໄດ້ສ້າງວັດສ້າງວາກ່ອນເຮົາຊິສິ້ນລົມຫາຍໃຈ ໄດ້ສ້າງນຳກັນທຳບຸນເນາະ. ກໍຂໍອະນຸໂມທະນາບຸນເດີ ມື້ນີ້ກໍມີໂຍມແມ່ມະນີວັນເນາະ ເປັນເຈົ້າພາບ 1 ສະລຶງ 1 ສະລຶງ 1 ສະລຶງນີ້ຈັກແສນວະ ຈັກແສນກີບວະ ເບິ່ງກ່ອນ 1 ສະລຶງນີ້ເທົ່າໃດລະເນາະຕອນນີ້? ເບິ່ງໃສ່ ທອງຄຳ 1 ສະລຶງ ທອງຄຳ 1 ສະລຶງ ເປັນເງິນກີ່ບາດ? ເບິ່ງກ່ອນເດີ ພະອາຈານຊິ ທອງ 1 ບາດເທົ່າກັບ 4 ສະລຶງ ດັ່ງນັ້ນ 1 ສະລຶງເທົ່າກັບອີຫຍັງ ປຶບ ໂອ້ 1 ສະລຶງກະຖືກ 18,000 ບາດພຸ້ນໃດ໋ ແມ່ເອີຍ. ໂອ້ ເຈົ້າພາບ 18,000 ບາດພຸ້ນໃດ໋ນີ້ນະ ສາທຸນີ້ ຂອງ ສະແດງວ່າຂອງແມ່ເດືອນນີ້ 2 ສະລຶງກະ 36,000 ພຸ້ນໃດ໋ ໂຍມແມ່ເອີຍ. ໂອ້ ຍັງອີກ 2 ສະລຶງກໍໄດ້ບາດໜຶ່ງເນາະ. ໂອ້ ອາດບໍ່ແນ່ໃດ໋ ເກັບເລັກປະສົມນ້ອຍກັນໄປນີ້ແຫຼະ. ນີ້ເຈົ້າພາບເຈົ້າສັດທາ ເບິ່ງພະອາຈານທົບທວນຄ່າວໆເບິ່ງກ່ອນ. ກໍຊິມີໂຍມພໍ່ສົມບູນ ໂຍມແມ່ຂັນກາບ ໂຍມພໍ່ວັນໄຊ ໂຍມແມ່ເພັດ ໂຍມແມ່ເມດຕາ ແມ່ເມດຕາ ເຈົ້າພາບນີ້ 1 ບາດແລ້ວ. ກໍຄືພໍ່ວັນໄຊ ພໍ່ສົມບູນ ພໍ່ວັນໄຊ 1 ບາດ ແລ້ວແມ່ເມດຕາ 1 ບາດ ເປັນ 3 ບາດແລ້ວໄດ໋ນີ້ນະ. ເອະ ມື້ຄືນນີ້ 1 ບາດຜູ້ໃດແລ້ວເນາະ ພະອາຈານລືມລະ ຜູ້ໃດແລ້ວເນາະ ຮັບເປັນເຈົ້າພາບ 1 ບາດມື້ຄືນນີ້ນະ. ພະອາຈານລືມມາໄດ໋. ບາດທີສີ່ນີ້ຜູ້ໃດແລ້ວວະເນາະ. ເອົາ ດຽວຄ່ອຍຕາມ ດຽວຄ່ອຍຕາມ. ແລ້ວກໍມີແມ່ແກ່ນຈັນ ແມ່ມະນີວັນ ແມ່ແອ ກໍແມ່ແກ້ວດວງໃຈ ແມ່ເດືອນນະພາ ແມ່ຄຳພວງ. ດຽວພະອາຈານຊິລົງລາຍລະອຽດວ່າ ໂອ້ ຜູ້ນັ້ນເປັນເຈົ້າພາບເທົ່ານັ້ນເທົ່ານັ້ນ ກໍຊິໄດ້ນຳປັດຈຸປັດໄຈນີ້ລະ ມາສ້າງຊຸມປະຕູເນາະ ໂຍມພໍ່ໂຍມແມ່ໂຍມພີ່ເນາະ. ກໍພະອາຈານດຽວກໍຊິແຈ້ງລາຍລະອຽດໃຫ້ອີກທີເດີ. ເອົາ ມື້ນີ້ກໍຖືສົມຄວນແກ່ເວລາເນາະ ຂໍອະນຸຍາດປິດໄລເທົ່ານີ້ກ່ອນເດີ. ນອນຫຼັບຝັນດີ ໂຊກດີ ລ່ຳລວຍເດີ. ຮັບພອນກ່ອນນອນ. ສຸຂີ ທີຄາຍຸໂກ ພະວະ ອະພິວາທະນະສີລິສສະ ນິດຈັງ ວຸດທາປະຈາຍິໂນ ຈັດຕາໂຣ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ. ສາທຸ. ນອນຫຼັບຝັນດີເດີ ບັດນີ້ນະ.